Medamizu takala getu phala hodu tabara. Medabhubhadu gandina dukham duva vidabhaza. Loki tadawa lili kumi pola lokadagava dvenai. Medamizu takala medadi udamizu takana bambenjivi. Tabara nini nyanya kathina kala daima. ตุภะโลกยะขัญจิงไหลซวาป่วนติหอตุมุจฉะมะตวยဖြစ်ပါစေတတိမေတ္တာဘုဗ္ဗာသူကန္တိနာမေတ္တာတိဥဒ္ဓမင်းစုတကနဗံဣယနံဖြင့်ဝါသိတံထုံအမှုအကုံသောပဇာလူယောနဗ္ဗသတ္တဝါတို့သည်သဗ္ဗရာနိနိညာညာကန္တိနောကာလတိုင်းမှာ ဒုက္ခံဒုကိုစိတ်နှပြလောအိဇာဖြင့်ပြီကကျွယ်ဝချမ်းသာတော်မူကြပါစေကောင်းတည်း၂၀၀၀ခုနှစ်ဇွန်လ၉ရက် ညနေခင်းကာလခန္ဓာကြီးချိန်ကစတင်လို့ဆင်္ကာဘူမြို့မြမရွှေကျောင်းတော်ကြီးမှာဆင်ရှင်ပသောဓမ္မသဘေကိုယခုမေတ္တာအာသီသမေတ္တာဗဒနာနဲ့စတင်ဖွင့်လှစ်ပါပြီဓမ္မသဘေပွဲအခေရောက်ရှိလာကြသောတရားချင်းသူတော်စင်ပေါင်းတို့နှင့်တကွ၃၀ရပုံအယဆယ်မျက်နှာအနန္တစัจ java လာမှာရှိကြကုန်သော အနန္တသတ္တဝါတွေဘေးရန်ခတ်သိမ်းခြင်းရပါစေနှလုံးစိတ်ဝမ်းအေးချမ်းကြပါစေကိုယ်စိတ်နှစ်ပါးချမ်းသာခြင်းနဲ့ပြည့်စုံကြပါစေလို့မေတ္တာဓာတ်တွေးဖြန့်ဝေပြီးတော့ဓမ္မသဘင်ကိုစတင်ဖွင့်လှစ်ပါပြီဤနေ့ဓမ္မသဘင်ပွဲအားခေရောက်ရှိလာကြသောပြည်သူမြို့ဝနိုင်ငံဘွားအားလုံးသောတရားချစ်ခင်သူတော်ရှင်အများအတွက်ဘုန်းကြီးတို့ ဒီကနေ့ပြောဖို့ဘုန်းကြီးတို့ရွေးချယ်ထားတဲ့တရားတော်ရဲ့ကောင်းစဉ်ဟာငါ့ဆိုဘုရားရဲ့ဘဝလေးတင်ရှိကဘာတသိန်းဘဝဖြစ်စဉ်တွေကဘဝဖြစ်စဉ်ကလေးတစ်ခုအဲ့ဒါကိုစာအရှိတိုင်းနာမည်ပေးရမယ်ဆိုလို့ရှိရင်အလုံးမှားရမယ်ကံနှဇတ်တော် ဒီလိုမှားရမယ်ပါပါလေကန္နာနော်ကာကြီးရယ်ဟိုဘက်ကနာကြီးဟာထိုးရယ်အဲ့လိုရေးမယ်ကန္နာဇတ်တော်ပြန်ဖတ်ကြည့်လိုက်အေးကန္နာကန္နာဆိုတဲ့စာလုံးဟာဗမာလိုပြောရင်အမဲလို့အဓိပ္ပာယ်ရတယ်မဲတာ black ပေါ့လေအမဲအောင် သူရဲ့ဆန်းကျင်မဲ့ပြောင်းမြန်တစ်ခုကဒုက္ခသတ္တချောင်းငင်နဲ့ကာကြီးနှလုံးထပ်ပြီးတော့ရေးလိုက်လို့ရှိရင်ဒုက္ခလို့အပန်ထွက်တယ်အဲ့ဒါကအဖြူဒါပါဠိစာပေမှာအမဲကိုကန္နခေါ်တယ်အဖြူကိုဒုက္ခခေါ်နှစ်ခုပေါင်းပြောရင်ကန္နဒုက္ခကန္နဒုက္ခဆိုရင်အမဲအဖြူအင်္ဂလိပ်လိုတော့ black and white ဒီကနေ့ဘုန်းကြီးတို့ပြောမှာကဇတ်တော်ရဲ့နာမည်ကကန္နဇတ်ဆိုတော့ဇတ်ကတော့အမဲပဲဘောတော်လေးပဲအကြောင်းအရာကတော့တကယ်ဖြူစင်တဲ့အကြောင်းအရာဖြစ်ဇတ်တော်မှာပါလာတဲ့အကြောင်းအရာတွေကတော့အလွန်သန့်ရှင်းဖြူစင်တဲ့အကြောင်းအရာတွေကိုဖော်ပြလိုက်မယ်ဇတ်တော်ရဲ့နာမည်ကတော့အမဲပဲတဏ္ဍဇတ်တော်မြတ်စွာဘုရား သက်ကတန်းရဲ့မြို့တော်ကပိလဝုနေကြောရာယုံကြောင်းတဲ့အဲ့ဒီမှာနေနေတော့ကဒီဇတ်တော်ကိုဟောသွားတယ်။ညဇောဘုရားရဲ့ဘဝမှာဖျားဖြစ်တဲ့50ငါးနှစ်သက်တော်ရှိပြီးတော့နေသွားတယ်။50ငါးနှစ်အတွင်းမှာသူ့ရဲ့မိမြဖာမြားတည်တဲ့မွေးရည်လို့ဆိုရမှာပေါ့ကပိလဝုရွှေမြို့တော်မှာလေတဝါတဲ့ပဲနေဘူးတဲ့။
အဲ့တော့ရှေ့စင်အသက်ရှိတဲ့မြတ်စွာဘုရားဟာဘုရားမပြည့်ခင်35နှစ်ဘုရားဖြစ်ပြီးတော့45နှစ်အဲ့ဒီ35နှစ်ဘုရားဖြစ်ပြီးတဲ့အချိန်မှာသူ့ရဲ့မွေးရမြေကပိလဝုန်ဆိုတဲ့မြို့မှာအလုံးနားလဲအောင်မလိုက်တဝါရဲပဲနေဘူးတဲ့မင်းနဝမြောက်လဲဆိုရင်တိတိကျကျမှတ်လို့ရမှတ်လို့ရတယ်15ဝါမြောက်ဟာကပိလဝုန်မှာဝါကတ်တယ် ဘုရားပြင်းတဲ့45နှစ်မှာသူ့မိဘရထံပြန်ပြီးတော့မိများဖားများနဲ့ဝါဆိုတာဘယ်နှဝါပဲလေအေးမင်းတို့တည်းလဲကွာဗမာပြည်ဘယ်နှစ်နေဘူးလဲလို့မေးရင်နော်မမေးတော့မမေးပါဘူးအဲ့တော့ဘာမှအာမငင်နဲ့ဒါဘုရားနှီးတိုင်းပဲလို့ဒါဘုရားသားတော်သပီးတော်တွေဘုရားကြောင့်သူ့တိုင်းမိသူတဝါတဲ့ဆိုတာဟုတ်လား သူเจ้าကလျော်စွာအဲ့တော့တခုမေးဖို့ရှိသေးတယ်ဒါမေးပြမယ်သူရ45နှစ်အတွင်းမှာဘယ်မျိုးဘယ်ရွာဘယ်ဒေသမှာအကြံဆုံးနေသွားတယ်လဲဆိုလို့ရှိရင်ဘာဝတိမှာအကြံဆုံးနေသွားတယ်ဘာဝတိမှာမြတ်စွာဘုရားဘယ်နှဝါနေတယ်လဲဆိုရင်25နှစ်5ဝါနေတယ် ဘုရားဘဝတဝက်ကြောကြောဟာသာဝတိမှာအချိန်ကုန်သွားတယ်နော်။ဘာဖြစ်လို့သာဝတိအချိန်ကုန်တယ်လို့ဆိုတော့မင်းတို့ကြားဘူးတယ်ပေါ့။သာဝတိမျိုးစေတဝန်အကြောင်းကြီးစောက်လှူတာဘယ်လိုလဲ။အနာတပိန်အမေကိုရွာကအခုအဖိုးဖွားကြတယ်မသိတာ။အနာတပိန်ကဘုရားကိုချစ်လွန်းလို့ပြုစုတာအကြောင်းကိုတနေ့သုံးကောက်ရောက်တယ်ဆိုတော့ ဒါနေချင်းစပွဲပေါ့အနာတပိန်ဆိုတဲ့เจ้าနိုင်ငံကြီးတော့ဟုတ်ပါပြီအဲ့ဒီအနာတပိန်ရဲ့ဇနီးเจ้าအမတ်ကြီးကဘသူဖြစ်မလဲအဲ့ဒါကြတော့တော်တော်ခက်ပဲเนาะအဲ့ဒါဘယ်လိုဖြစ်အဲအဲ့ဒါတမျိုးကြီးပဲမသိဘူးအဝတိမျိုးအရှိပဲမှာပုဗ္ဗာယုံเจ้าဆိုတာရှိသေးတယ် ဝိသခာလည်းဒီတိုင်းပဲဘုရားနဲ့သံဃာပြုစုဖို့ဆိုရင်တနေ့၃កောင်ចောင်းသွားဝိသခာရဲ့ယောက်ျားចောင်းတကာကြီးဘယ်သူလဲဆိုရင်လဲမင်းတို့တွေးဝေးနေမှာအဲ့ဒါကြီးကအံ့ဩစရာတော်တော်ကောင်းတဲ့ကိစ္စတွေဒီចောင်းကိုဆောက်တာဒီလူမယားနှစ်ယောက်အတူတူဆောက်တာပဲတယောက်ပဲထင်ရှားပြီးတယောက်ကမထင်ရှားဘူးဘာဖြစ်တာလဲအဲ့ဒါ အဝတိမျိုးစေတော်ကြောင့်ဘသူသောအနာတပိန်နဲ့ဟောသူမိမဘသူမှတ်မပြောဘုဘာယောကြောင့်ဘသူသောလဲဝိသခာဟောသူယောက်ျားဘသူမစကားတဲ့ထင်မပြောနော်အဲ့ဒါတွေဟာဘာတွေလဲဆိုလို့ရှိရင်ကံပဲတဲ့ကံတရားတွေနှစ်ယောက်အတူတူကြောင်းလှူတာပဲတယောက်နာမည်ကသိပေါ်လွန်သွားပြီတယောက်နာမည်ကငုံအဲ့ဒါတွေကကံနဲ့ဆိုင်နေ အနာတပိန်ရဲ့ဇနီးเจ้าမကြီးကမှတ်တာသူမနာဒေဝီတဲ့ဟောဘောပါယောเจ้าဆရာဝိသခာရဲ့ခင်မောင်ယောက်ျားเจ้าတကကြီးမှတ်တာပုံညဝဒနာတထေးတဲ့လူမသိဘူးเนาะအဲ့ဒါကံတရားပဲเจ้าတကเจ้าမချင်းအတူတူเนาะမထင်ရှားသူထင်ရှားသူဒီလိုခွာ အဲအဲ့ဒါပြောလို့ရင်တော့မဟုတ်ပါဘူးဘုရားအကြံဆုံးဝန်ဆိုတဲ့နေရာကိုအလုံးသိစေချင်တာဘယ်မှာအကြံဆုံးနေ25နှစ်5နှစ်အဲ့ဒီမှာဝါဆိုသွားတယ်။ဘာဖြစ်လို့လဲလို့မေးရင်တော်တော်လေးအဖြေကတော့ဇေရဝံเจ้าကြီးရဲ့တကအနာတပိန်နဲ့မိသားတစုကတယုတ္တယပြုစုတယ် ဘောဝါယောเจ้าကြီးရဲ့ဓာယိကဝိသခာနဲ့မိသားတစုကလည်းယွယွရရသန်းလို့တူလို့ချစ်ချစ်ခင်ခင်ဘုရားရှင်ကိုပြုစုတယ်သံဃာတော်တွေလည်းပြုစုတယ်အဲ့ဒီသံဝတိမှာဘုရားဝါကန်းရင်သံဃာဟာတောင်းနဲ့သိမ့်နဲ့ချီပြီးတော့နေတယ်ဘယ်တော့မှဆုံးမငတ်ဘူးအဲသူတို့နှစ်ယောက်ဒီเจ้าနိုင်ငံเจ้ามาနှစ်ယောက်နဲ့သံဝတိမြို့သားတွေ လာသမျှသံဃာကိုတာဝန်ယူနိုင်တယ်ဆိုတော့ဘာဖြစ်လဲသံဃာလည်းပြောတယ်
Now the guy chicken yin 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 yu yu ya ya le te shi le. Now Bayashin Goramiya go di jang nega jang mari ga shang le shao ta le. Yasa Baya te ji la lo shi ye. Kayi lo trepo paya loga yi trepo ne paya. Wajo yin kayi trepa dodo wansu ye yao ten bangwiti gu piange ba lo. Pejaraga another way net with aka. The Cham Yuriga Erilo, Pejara le, Mashivu, Yu Yu Yaya le, Babu Zubusu, the Cham Yuri, Ma Paya Tawa Nawa, Dilu, Lanjo, when was so Wajo, he tread. Yazabia Wado, Neset Dawaga Zambido, Braini Bansangani, now bind the Shalom, the Witima, ye neva. It a Gabino, Mio. Udorina, Miniajido, Mahamaya Divido, Hola, Yadoriado, Yahulado, Nia, Kabiloma, Baya, Benakawa, Sobule, Soyen, Dawa, Rebe, Wasure, Benawa, Miaule, eh? Era Mino Leve, Singabuma, Anija, Nida, the Yayanga, Yu Yu Yaya, Yuzulo, Chimabello. ด้วยไปสวยก็ด้วยอย่าอีบก็ก็ด้วยก็ไม่ด้วยบ่เอ้อเลยสิล่ะแล้วญาติสาวเนี่ยปัดตะลุคุณน่ะกะกะปิโลมาตะนิดเทตวาเรวาสุรานะปัดตะลุบงีรุ 3 သက်ကနိုင်ငံကပိလိုရှင်မြို့တော်ကြီးကိုတက်ပြီးတော့စစ်တပ်ကြီးနဲ့ခြေတက်တိုက်ခိုက်ပြီးတော့တမျိုးလုံးကိုအကုန်လုံးချိန်မှုန့်ဖြက်စီးပြတ်။ဘုရားရဲ့အမျိုးသားကြီးဝင်မင်းမျိုးမှန်သမျှတွေးရမှချံခလေးပါမှချံတွေးသမျှအကုန်သက်ဝိရဒူပါကဒီလိုလှုပ်ဖူးတယ်။အဲ့တော့သက်ကနိုင်ငံကပိလိုမြို့တော်ကြီးကဝိရဒူပါဘေးရန်ကြောင့်ဘာဖြစ်လဲပျက်စီးသွားတယ်။ အဲ့ဒီနောက်မှကပိလိုရှင်မြို့တော်မှာတက်လာတဲ့ရှင်မင်းတွေဟာမြတ်စွာဘုရားကိုရောမြတ်နဲ့မယင်းနှီးတော်ဘူးဒီလိုဖြစ်သွားနောက်ဘုရားနဲ့သံဃာတော်တွေကြွလာရင်လည်းပဲနိုင်ငံတော်ကြီးကပြုတ်ကွဲသွားပြီဖြစ်တဲ့အတွက်ကြောင့်ရိုးရိုးရရလောက်လောက်ငန့်ငန့်ပေါ့လေမပြုစုနိုင်တဲ့အနေထားကိုရောက်တယ်အဲ့ဒါကြောင့်မြတ်စွာဘုရားကပိလိုကိုတဝါသေးဝါဆိုဘူးတဲ့အကြံဆုံးကတော့သာဝတိမှာပဲနေသွား ဒီကနေ့တို့ပြောမယ်ဇာကကန္နဇတ်တော်အဲဒီကန္နဇတ်တော်ကိုဟောကြားတော်မူတဲ့အချိန်ဘုရားရှင်ကပိလောမှာဝါဆိုတဲ့အခါညဇောမယနဲ့အရှင်အာနန္ဒညဏ်နေဆောင်ကလေးမှာနေကြောတာယုံဆိုတဲ့ကြောင်းတိုက်တဲ့ဇင်ကဝိဟာရံဆိုပြီးတော့ဇာပြောတဲ့အညောင်းပြီပေါ့လေအဲဒါလမ်းလျှောက်ထွက်တော့ นิจောดาอยู่จ้องไต่แต่เนียเยจ้องด่องมาปริตัยจွန်းโดตะคู่ตุ่ยบ่ต่อแลจွန်းเมงก็หม่าอ๋อปาลีหลุตากะหลุขอตากะสู่ดาจွန်းเมงอันนี้จွန်းโดสู่เรดีตากะสู่เรดอเรมานีชะเรหลูမျိုးหาบาหลูမျိုးဖြစ်မလဲဆိုရင်ตากิยะမျိုးပဲ ပါကိယမျိုးဖြစ်ပုံကဒါပဲလွယ်လွယ်လေးစဉ်းစားရင်ပါကလို့အမိကြတဲ့တစ်တော်မှနေလို့အဲ့ဒီလူမျိုးကိုခေါ်ရင်ပါကိယမျိုးကပိလိုမျိုးတော်ကြီးတီတော်ကကျွန်းတော်ကြီးရှင်းပြီးတော့ဒီဆောက်ဟောတပည့်မှာကောလိယမျိုးဆိုတာရှိသေးတယ်အမိမျိုးကကောလိယ ကောလိယဆိုတာလဲဘာလဲလို့ဆိုတော့ကလောတော်ကြီးကိုရှင်းပြီးတော့ရေကန်ကြီးဝိုင်းပြီးတော့မြို့တည်တာကလောတော်ကိုရှင်းတော့ဘာဖြစ်လဲအဲဒီကလောတော်ရဲ့နေကြတဲ့အခါကျတော့ဒါကောလိယလူမျိုးဖြစ်တာပဲရေကန်ကြီးကိုဘာခေါ်လဲဆိုရင်ပါဠိလိုမှတ်ရင်ဒဟဆိုတာရေကန်ပါဠိစလုံးကမင်းသားမင်းသမီးတွေကိုဒေဝလို့ခေါ်တယ်ရှင်းရ အဲ့ဒီမင်းသားတွေမင်းသမီးတွေရေချိုးတဲ့ရေကန်ကြီးကိုဒေဝရဟခေါ်တာအဲ့ဒီရေကန်ကြီးကိုဝိုင်းပြီးတော့မြို့ကြီးတည်ဆောက်တော့အဲ့ဒါဘာဖြစ်လဲဒေဝရဟမြို့တော်မင်းသားတွေရေကစားတဲ့ရေကန်ကြီး
Madoji Sheta Kaloro Niro Kolia Lumio Chonore Niro Bagia Lumio Bama Makevu, Mino Dagi Wimpiji, Ku Ingu, too many wine side talent Kolo Dagi Wimpiba In the valley, too many side. Ah, Baka Wana Dandi Wadi Dada Bagi Yodi Dida Nama Hodi. Bagawana dandi chunore mawadi dada nija redo jao. Didang razu nang to mendo ye nama amidi bagiyo di bagiya ye lo. Hosa di so adere dosa di lo bior. Chunore di lo bamiyo pye. Bagiya miyo. Da miyori ne badale da research poli nene baba. Era bayang dari dalam lo mure, bayang sih do mure kekala adi condori mabiumu. Era ni ane zaman langsau tuaro badui le condor tu kurego xiaomi a. Zaman tu begini ceye mamiji tegue hali, pan tonya leya salo miji tegue ha meni. Any man ni deh mikuji biasa bayar tuir, bayar aje ananda aku biar. Ananda ayang bumi berido, ayang kana bumi berido. Hey ananda hari mikuji bokwadi man ni deh mikuji bepo dulu. Telau klip biar. Hari mana miji berkuasa biro, biar biro, tuaror di kani, pula yang jiro tuat. Hari macam mana naga, oh mimaji, kana bumi, mimaji, bamyale, biro le biro namu le, ngaro meong mami, biasa biar. Hari mana deh mikuji ji biro, biasa biar, bayang biro mami le. Dajian anak mera, dia bapil objek, jijen loba lah. Oh ini bapa dia horror, dah tu elu objek. Dia ambil nama muda bapil oleh, sura jijen loba. Ini boleh jijik guru bersih lah. Tu ada orang yang ada objek, no? Sudah hodam itu, jijen objek. Era pure yang jiro di tuado, mana mungkin apa macam yang luana, mana pure. Era siapa nak macam yang apa tu le, di mungkin di mana ngapian macam ada di pisan. Ha, era sebari pure tu le di ni yang macam biawa oh suruh macam yang dah suruh ngapian mana ya ken. Eri mana mungkin apa macam biar tempo ni ya le ken biro. Tawih dunia leka, bayangka time biro, si ananda kali si ku usah biri kama. Hari mana deh mikuai bama, si pule story ku piampio piara, di niya ha. Adi deh sobiro, niya sobiro adi sajang piampioro. Si bawa dekuma, ngah bayang alam do, parami nunu, parami fizen kuere himonda. Jondore ma jadi lobiro daya cengonga hari mimaji bama timeiro ngaji daya cengge bule niyahau no mana dalam jiwa bama ngapnya launo di niyama daya cengge bule ini noga ngapnya launo ye abah lekwa mana dabe pia laun abah segala daya dabio no Atta mere, no? Deja sen saye, Atta gu padu ma mien lo mayao. Atta gu ba phong le. Aji phong le, aji tu tata. Ede yiru bo ma, aji va tata. Ede amero, bhiuro, aniro, ba nya biore uzaha, bebo ma biora. Aji va li bo ma ji biore. Adwe ngo, luma ma mien hai. Era jauh mula ludaari ye bawa amianzo bahagian ni dalam itu apa yang terbaru dia, sim soja, no? Orang safesia, no? Apa yang mian dia maji biru dah pujara, dia kena penetrate into the deepest level,
အတန်းကိုနက်နက်နဲနဲသူတို့မဖောက်နိုင်သူတို့ပြောပါလေမင်းတို့မဟုတ်ပါဘူးเนาะမင်းတို့အတွေ့အကုန်ဖောက်ခဲ့ကောင်းတယ်အဲ့တော့မောင်ရံသားမဲတာအပေါ်ရံကြည့်ပြီးတော့ဗာပြေလေအကြီးပါပါလေးမဲတာကြည့်ပြီးတော့ဟာသားမဲတယ်အပေါ်ရံကြီးဗာလေးကြည့်ဗာပြေလေဟာသိဖြူတာပဲဒီလိုပြောအဲ့တော့မြည်ကြီးကလည်းမဲတယ် ဝဟာရအတိုင်းမပြောပါတော့ဘုရားလောင်းယသိအသားကလည်းမဲအဲ့ဒီမဲကြီးသောအသားရှိတဲ့ရှင်ယသိဝတ်တဲ့အဝိကလည်းမဲတယ်ဟောဘယ်နှမျိုးမဲသောအဝိမဲကြီးဝဲအသားမဲတဲ့ယသိဟာမြေမဲကြီးပေါ်ထိုင်ပြီးတော့တရားချက်အလွန်ပြင်းပြင်းထန်ထန်ကျင့်တဲ့အခါကျတော့ မလောက်တရားပြင်းထန်စွာကျင့်တယ်ဆိုလို့ရှိတယ်တံလင်ကိုထိုင်ပြီးတော့နေရော့ညရော့မထထန်ဒီနေရာငါထိုင်တော့ဒါပြန်အစားအစာဘယ်လိုလုပ်စားမလဲလင်းနဲ့မှီတဲ့လက်တကမ်းမှာရှိတဲ့ဥစ္စာသိရရှိရင်သိရစားမယ်မျက်ရှိရင်မျက်စားမယ်သိခေါက်ရှိရင်သိခေါက်ခွာစားမယ်ရှာလို့တော့မစားတော့အဲ့ဒါတော့အပြင်းထန်ကျင့်တာ၂၄နာရီအပြည့်အချိန်ပြည့်ဒီလိုကျင့်တာနော်မင်းတို့ကျင့်တာနဲ့နည်းနည်းလေးကွာသွားတာ ဒီနေ့ကတော့ဒီနေ့ရှင်းနိုင်လောက်အဲရှင်းနိုင်မှာလည်းပဲကြားထဲမှာ break ကအများကြီးနော်၄၅ မိနစ်ထိုင်လိုက်၅၅ မိနစ်လောက် break လုပ်လိုက်ပြန်ထိုင်လိုက် break လုပ်လိုက်အေးနှစ်ကြိမ်လောက်သုံးကြိမ်လောက်ဟဲ့လာထိုင်လိုက်ထိုင်မိရောလူကဘာမျောလဲလို့ဆိုတော့နေပါမမျောဘူးဟိုကအချက်ပေးတန်ကြောင်းခောက်တာမျောဘယ်တော့အချိန်စေးမလဲမျောလေးချက်ကအဲ့ဒီရောက်သွားနော် destination ကပြောင်းသွားတယ်နိဗ္ဗာန်မဟုတ်တော့နိဗ္ဗာန်ရောက်ရင်ဘဝတန်ត្រာကလွတ်မြောက်ပြီဆိုတဲ့ဥစ္စာမဟုတ်ဘူးတန်ကျော်ခောက်ရင်တို့ဒုက္ခလွတ်မြောက်ပြီနည်းနည်းလေးကွာလို့ရှိတယ်ရေးတာတွေပါလာတရားစခန်းနေမှာတို့လည်းရှင်းတဲ့ကတရားစခန်းတော်ဝါသနာပါတယ်ဟိုသဘိတ်အဲ့တော့ရမှာနေတော့ကမကြမ်းမကြမ်းလှုပ်ဘူးတယ် နောက်ကျတော့ကိုမလှုပ်တော့နော်အဲ့လိုလူတွေကြီးတွေးနေတာမလှုပ်တော့ကိုလိုပဲဟဲ့လားပြောပါပါဟောတာပဲကောင်းတယ်ဆိုပြီးတော့ဒီလောက်ပဲဟောတာဒါတောင်သိကြအောင်ဟောလို့မဖြစ်ဘူးနော်သိကြအောင်ဟောရင်လည်းတို့မျောလင်းသေးတာမတော်ပြီးမလဲအပြံမော်ရကားရမှာမဟုတ်ဘူးလူတွေပြောရသေးတာကန္နာရှင်သေးကတော့အဲ့ဒါမမျောဘူး သူရဲ့မျောလင်းချက်ကသာဘိညုတံပတ္ထယာနောတာနိကမ္မနိအာစရိနဲ့သူပြောတယ်ငါတလောက်ကျင့်တာဟာဘာအတွက်လဲဆိုရင်သာဘိညုတဉာဏ်တော်ကိုမျောလင်း၍ကျင့်တာပါပါလဲအဲအော်မနီဆိုင်ယန့်စ်နော်အဲ့ဒီဉာဏ်ကိုမျောလင်း၍ကျင့်တာတခြားဘာမှမမျောအဲ့ဒါပြင်းထန်ခြင်းအကျင့်ပြင်းထန်လုံးပြီဆိုလို့ရှိ အဲ့လိုယသိညအချင်းပြင်းထန်လို့ရှိရင်ဘာတွေဖြစ်တယ်လဲလို့ဆိုတော့တာဝရိသံဃသံဃမင်းရဲ့ဘုံဘိမှာကတခါတခါလှုပ်တယ်တခါတခါပန္တုကပလာလို့ခေါ်တဲ့နူးညံ့တဲ့အခင်းကြီးကတင်းမာပြီးတော့ပူပြင်းတယ်ဒီလိုတွေဖြစ်အဲ့ဒါယသိတွေတမင်တကာတကူပြရင်လည်းဖြစ်တယ်တခါတခါကျတော့တကူပြတာမဟုတ်ဘဲနဲ့အဲ့ဒီယသိတွေရဲ့ဘုံကံကကြီးမာတော့ကဘာကြောချမ်းဖို့ကံဖန်တီးတဲ့အတွက်ကြောင့်လည်းပဲဟိုမှာ သွားတော့လှုပ်တခါတခါကျတော့ဗာမေးလဲဆိုတော့အဲ့လိုကျင့်တဲ့ယသိယောဂီတယောက်ယောက်ကသဗ္ဗညုတဉာဏ်တို့နိဗ္ဗာန်တို့မယူရဘူးတဲ့ပြင့်လိုက်တာအကျင့်လိုက်တာအပြင်းထန်ဘာဖြစ်ချင်လို့လဲဆိုတော့နတ်ပြည်တပ်ပြည်တော်အုပ်စိုးတဲ့ဇာမင်းဖြစ်ချင်လို့တချို့အဲ့လိုကျင့်နေရှိသေးတော့နော်ဇာမင်းကလည်းဖြစ်ချင်စရာကြီးกว่าနော်နှစ်ပြည်တော်မှာတရှင်ဘုရင်နဲ့လောက်ရတာ ဣဂရိနော်ဗရိဒရိမဟုတ်ဘူးနှစ်ပြည်တော်ဒါဝရိန္ဒနဲ့စုမာတဲ့နှစ်ပြည်မှာတမင်းနဲ့ရအဲ့တော့နှစ်ပြည်တော်လုံးမှာချောပြီးလက်ပြီးဆိုတဲ့နတ်သမီးတွေအကုန်လျှောက်ကောက်ပြီးတော့နှံကလေး၅သန်းကိုပြီးပရမြောက်တာအဲ့တော့ဖြည့်ချင်စရာကြီးပေါ့ကွာမင်းတို့သိမလို့တဲ့ဟိုကလှုပ်သွားအောင်မယ်ပြီးတော့မှအဲ့ဒီနဂရိ၅သန်းတွေကထပ်ရွေးပြီးတော့အကြီးစားလေးယောက်ကိုဟဲ့လက်ဝဲနှစ်ယောက်လက်
Ayanga Nagari Mada. The last one, you know, send that jeep up. The show, air ambition, Lucina, so long, so long, what the jazz is. Love it. And I could have gone there, they got Jim Bintan, the jazz beam and Lola. Beat up Banduka, let them beat up Bula. Have I ever the lay? Love him, and they all know the chummy dinner. So the jar arima, so I eat wet. Nabi in the bees, so I eat wet, Nabi in the bee, my lemma do. Adam a lubi is in shadow, do it. Benala do it less at all. Good. Nijoda young John Dak, she booted Niyama, John Doji Rema, men needed Miguema, Yadidi of Ladwe. The young Aduza that called me the era, Shabu in the Saint Lado. Ha, Mija Leme. Aba Leme. Awoka Leme. Dot of many that Yadidi of. Here they young Abe man looked up, Jimbe, so beat up. Eddie Yadigo, the Jaga, so Sammy. Tagame, the Jan Chichin, Lucina, Hilo, Dita, Dia, Eddie Yadigo, the Jaga, now shall be me, Jim Pierre, now shall be me. And I lose that down there, the Jamin, let Babido, Yadig, Binagani, Chong, Bido, Song. Yeah, they got the man deeply gone in it, the young, Mavibu, Mino, a good deal, the Jala. The Mari, they call Mavibu. The Jashi, eh? No? And the Jami, live Babido, yeah, they go, don't believe a Babido, genie, yeah, they got the Mari, Winsan, Mavibu. Mavido, the Jara, Jade, Nayo, Nama, Capido. Mana. Mana lure, sing a body. You did the mari, get to our say, and now ship, ship to our no? Sagalon leading it, sad, young sad. Gano, that's that, Gano. Gane boomy, but they that may men, net them ye grab bomb. I am Gano, ye lady. Kana wo dang me nye de awogo. Ni wa din do wo yong le ye. Kana boza na mere asa sa re go boza di sa dong lo ni ni re. Me ni re mye ji bo ma mere awogo wo biro. Mere yadhi ha. Mere asa sa go sa re re siro. Benata me roa. Kuna ka pyo da thong da chi de ta ja la ma le da me twa kan ni bhumi patita tammi me ne de ni kwe bo ma kanna ta ba tho me nyi de yati di kanna wodan me de wo ko ni wa tin do wo yong le kanna bodhana me de sa sa ko bong sati sa ni de na me shan man tho pi yo Dalam mana yadi biu do macinu nengu dalam biara. Nama siapa do biyo. Dalam mana yadi itu do jaya uga macinu uga. Tora sesuk siakau ne yadi be. Ira do senarai. Dalam mana dabaro no awo mana dabaro yadi amele wujungu me biule wujungu me anile wujungu me. Adi kau sulle wujungu me. Asam mere suraga bhamya salu asam med lelu era sinzan. Pari sani lum asam mere lu bhyo. Huh? Me belo ten. Ara ten eh, kao nye ngache go po yi ji long sare ten. Tabe bhyo bhala. Ara leave you made an ela shon chan bido. Many the yadigo do majinu. The jame jinu kamu jena lem hobabu, but do as do dabinu da nyan do jena. Era da kao yo bido biore, na kao yo bido biore, yadi the marima piedu. Now though I love jara, nayuena ga bido the jar, da ago or the amri. Yadim yellow puenji.
เพราะว่าคอนเซนเทรตมันลงไหนเนาะเนาะทวนเลยวันนี้ผมมาบอกเลยคอนเซนเทรตลงนี่เรื่องอุตสาหะโหดตาจะยุ่งบ่อตั้งหมดเปลี่ยนตัวละเอออายุเบียดละทวนเลยวันนี้ผมมาสิ่งกูเต็มที่เราบ้านเนี่ยชีท่าเลยตัดดีเนี่ยชีท่าละตัดดีเนี่ยชีท่าเลยจริงจริงนี่เราทำบ้านก็เลยคอนเซนเทรชันธรรมดีขอไอ้เนี่ยอุตสาหะช่วยทวนตาบีเราเบียบอยากตาเลยสิบีตั้งบ่อยากตัวเลยเนาะ อาจารย์ดีเด็ดตามาดีเยสูญเงาขลุ่ยไปดาลิมัตนะแต่ดอซานัตตะกันตะก็ยังอาจารย์เด็กยังกี่ดอมอ่ะน้องเชื่อไปส่งอาบาลเลยส่วนตั้งตามารีกูเป็นซีซีอาจารย์ก็เลยยูยูอาจารย์เด็กคู่กูจ้าระกับกิจกรรมชิบอันนี้อาจารย์เด็กบอกว่ายิ่งยงบีก็สูนี่เรื่องอาจารย์สุรบุสุระบอกว่าเนาะ ทีนี้อะไรทีนี้อะไรกูว่ากูเทนี่เลยหัวไปกับเด็กเช่นพวกนี่เลยคิดจำชีพเอร่าดีเบกัดยาเทนี่เลยหัวไปเองอ่ะสุจาบาสุไปยี่จุนี่เลยดาลิกิจจำชีพเอร่าดีเบกัดยาเทนี่เลยหัวไปเองอ่ะขลิโกสูนี่แม่สูนี่แม่นวารีคุยริโกสูนี่แม่เซนี่แม่สุยเลยที่ยาเทนี่ลูกก็จ้าหัวไปกับเซด้ากว่าเซด้าขลิโกเซนี่ได้ไหมไอ้ขลิเซด้ามาหูเอลังงานยาเซนี่ตระ อ่าดีลูกเยอะนะเอ้ยเราทำอะไรเยอะเอลูรีเช่นเดียร์บางอย่างเสียอะไรเลยบัดนี้เสียเรื่องลูกอ่ะอ่าเอลูรีด้วยเรื่องอจิเดชเชนก่อนสิ่งเจ็บบีรถถอดตัวเราทำอะไรเยอะเอ้ยเราจะเสียเงินเนี่ยเนี่ยสุดเลยอุตส่าห์ทำอะไรก็ตัวก็มีอะไรอัดเอาไปบีเลย ก็เจ้าหน้าที่มาเจ้าหน้าบ้านเบ็ดเด็กจะยังกันเด็กละในเวลาก็บีร้องฮาร์เรลังแม่เนี่ยเด็กยังได้ก็ดูเราจริงจังวุ้ยลูกตรงนี้ก็ได้ในเวลาก็อบยอร์ยังได้เมียลงพ้นจีร้องฮาร์ดีเด็กจะดูอะไรดูนับบีมันนับบีร้องเอาโซบีร้องซีดีกันดูอะไรดูนี่ละงั้นเจ้าหน้าเนี่ยดูซีดีเนี่ยบ้ามาเช่ามือเด็กนั้นไม่ก้าลาบีร้องไม่กันยิ่งไม่กันแต่ลาบีร้อง การีรอมันเดียรอง่ายพิเศษเอาไหมน้อยันตุยรำหกยันดีก็อัมมังโอเปียนเปียงยันดีเบียวเลยสกาลีมีอะไรก็น่าท้องเลยน่ากันอดสัตว์ดาวดีอันดอดารอยิบยามันน้อยันดีไม่บ้าบันนี่กันมันนี่ตาวิกันน้อดูซัมบดี เฮ้ยแต่ยามีอ่ะบอยังอายุยามเมื่อไรจีบีโร่ดีบอกกูมีก็ลูเมลูเดี๋ยวมาพี่เอาเนี่ยบล็อกก่อนละอ่ะบอยังอายุยามเมื่อไรกูจีบีโร่ลูเมลูมาพี่เอาบ้านเนี่ยถ้าสมมติเราจะการที่เขาไม่อยากอุล่ะอ่ะบอยังอายุยามชูรันเลยจีบีโร่เลยไปดีลูกกูลูพิวลูมาพี่เอาเนี่ยดีนี่ยามากูมาชอบอุล่ะนี่ยามันกูอยาก ดาวิเมย์ยังได้กาดูเนี่ยใส่นาฬิกาเลยมาใส่นาเทมเบียวบอกยังยี่วันลีเมื่อไรเนี่ยเวลูเมลูมาเบียวบ้านเนี่ยนักการนอดจะสั่งดาวดีอันดอดารอฮีเบียมันนอมาเก้ามุดดูสไนอันนี้จีริกูเพชรบีเร่ปกติอันยี่วันอัตมาเมื่อไรเวลูดีลูพิวบ้า บางคนเนี่ยดูสิเนี่ยจริงว่าเพชรบีเร่ปกติรามีบีเม่บางทีเลยลูบีรูเม่คุยใจสุดเลยกิจสาวกันน่ารักเดี๋ยวลูบีเอาตัวไปบางเมื่อจะเมื่อไปสิจริงก้าวยังลูบีอยู่ไปเอ้ยแล้วน้องพี่เอามีอะไรคุยบ้าเท่าไหร่อาตมาผิวเป็นผิวตอนเลยไหมจริงยาวลูกศิษย์บ้าไปเลยลูเม่ไปกันน่าพี่เอาเลยแบล็กแอนด์ไวท์เนาะ อาตมาไม่ไปไม่เลยไม่จริงก็ยังลูบอยู่บ้าอาตมาผิวตอนเลยไม่จริงอยู่ลูกศิษย์ลูกแม่บ้าไปอ่ะบอกยังอายุยังอาตมาลีแม่รักกูจีบีร์อยู่เดียเนี่ยผิวเดียดิลูกมาส่งพี่บ้านเนี่ยอันดอตาร์โร่เนาะอ่ะตัวเองอ่ะนิตาร่ากูจีบีร์บ้าเฮ้ยบ้าจีบีร์ อัตเวงอันนี้ตาลาโกจิบีโรเปียวบ้ายาดามิบาบานิกามานิดาวิกานอดุซัมบดี
อาตมาผู้วิเมนเลยเป็นมะก้ามหมู่ฤษีนี่รู้ชื่อเนี่ยดีปกโกမျိုးลุแม้ขอบาดิสรอกตะจาเมฮะฮะตูပြောတာดิเตียนนี่ลั่นจ๋าดิอผู่อเมโกอตาอย่างจิပြီးတော့ซုံးဖြတ်လို့မဖြစ်ဘူးဆိုပြီးတော့အာตะจาเมဘာဆဲอ่ะမမသိဘူးဒီလိုဖြစ်သွားတယ်ဟောတောင်အာဖရိကတိုက်နိုင်ငံမှာ ပရီတိုရီယာဆိုတဲ့မြို့ကိုတို့ရောက်ဘူးတဲ့အဲဒီပရီတိုရီယာကိုသွားပြီဆိုလို့ရှိရင်ဘူရာယုံရဲ့နောင်နာကအညာကလေးလက်လက်ပပသက်သက်ရရရခင်းနဲ့မိအောင်ဆုံးနေနဲ့ရေပန်းလေးတွေနဲ့ဝါတာဖောင်တိန်နဲ့အဲဒီအလဲကောင်မှာမဟာတမဂန္ဒီရဲ့ခြေရုပ်ရှိတယ်။အိန္ဒိယပြည်ရဲ့လူလယေခေါင်းဆောင်ကြီးမဟာတမဂန္ဒီဘလောက်သားမဲလဲကြည့် လန်ဒန်တက္ကသိုလ်ကနေပြီးတော့ဥပဒေဘွဲကိုရခဲ့တယ်။တောင်အာဖရိကတိုက်မှာရှေ့နေသွားပြီးတော့လိုက်စားတယ်။တောင်အာဖရိကတိုက်ကနေပေါင်း900ကျော်ကျော်နော်ဒတ်စ်တွေပြင်သစ်တွေပေါ်တူဂီတွေအင်္ဂလိပ်တွေရဲ့ကိုလိုနီဘွားနဲ့နေရအင်္ဂလိပ်ကိုလိုနီလဲအောက်နေနေတော့ဂန္ဒီကအဲ့ဒီမရှိနေသွားလိုက်။ကျောင်းတွေဒါအဖြူကျောင်းဒါအမဲကျောင်းခွဲထားတယ်။ဟိုတယ်တွေဒါအဖြူတဲဘူးအမဲတဲဘူး။ လမ်းလျှောက်တာတောင်မှဒီလမ်းအဖြူလမ်းအမဲမသွားဘူးအမဲသွားဝိုင်းရိုက်ရေသားတွေနေနော်ဒါအဖြူစီးရတဲ့အတွက်အမဲစီးရတဲ့အတွက်ဒီလိုတွေခွဲထားမန္တမကန်နေကရှေ့နေပရီတိုရီယာဘူရာမှာရထားတဲ့စီးတာဒီသားကထွက်ကနီးနေပြီးနောက်ကျလို့ပြေးတက်လိုက်တာအမဲတွေမတက်မိဘူးအဖြူတွေတက်မိတာအဲ့ဒါအင်္ဂလိပ်လူဖြူတယောက်ကသူ့ကိုယင်ဝါကိုခြေထောက်နဲ့ကန်ချဘယ်လဲဖောင်းမှာဘယ်လဲလမ်းကြအဲ့ဒီမှာ အင်္ဂလန်ကရရခဲ့တဲ့သူရဲ့ဥပဒေဘက်စာရိပုတ္တေကိုအဲ့ဒီမှာမေးပုံရှုပ်ပလိုက်ပြီးတော့မှအဲ့ဒါအင်္ဂလိပ်တွေကိုအဲ့ဒီကစပြီးတော့သူတိုက်ပွဲဆင်တာအဲ့တော့သူကြီးညာတဲ့သူဝါဒကဘာလဲဆိုရင်သူတို့ပြောတဲ့စလုံးတိုင်းပြောမယ်အဟိန္သာဝါဒဘာလဲဒါအိန္ဒိယပြည်ရဲ့ရှီဟောင်းစလုံးဗုဒ္ဓဘာသာကျမ်းစာမှာလည်းရှိတယ်အဟိန္သာဆိုတာကိုဘာသာပြန်ရင် ဘာသူကိုမှမနှိမ့်စေစတဲ့မနှင်းစေစတဲ့ဆိုတဲ့ဝါဒကိုအဟိန္တာဝါဒအဲ့ဒါကိုအင်္ဂလိပ်လိုဘာသာပြန်တဲ့ကံမှာ non violation လို့ဘာသာပြန်တယ်အင်္ဂလိပ်ကဖြူစင်နေဆိုပြီးတော့မဲတဲ့လူရဲ့ယင်ဘက်ကိုခြေထောက်နဲ့ကန်တာမဲတဲ့လူကဘာပြန်ပြောလဲတို့ဘသူကိုမှမနှင်းစေပါဘူးတဲ့ဘသူမဲလို့ဘသူဖြူသွားလဲနော်ဒါဆုံးဖြတ်လို့ရ မတမကန်ဒီအသားမဲပြီးပဲနှလုံးသားဖြူတယ်အဟိန္သာဝါဒဘုကောင်တွေကတော့အသားဖြူပြီးပဲပါနေလဲစိတ်ကညစ်နော်ရင်ဝါကိုခြေထောက်နဲ့ကအဲ့ဒါကြောင့်ဒီကနေ့တိုင်အောင်အဲ့ဒီပရီတိုရီယာဘူရာလေးမှာဂန္ဒီရဲ့ခြေရုပ်ကလေးကြည့်ကြတယ်တကယ်လုံးကလမ်းလာပြီးတော့ကြည့်ကြတယ်တခုရဲ့သိကြီးပြောတယ်တဲ့အသားမဲတာကြည့်ပြီးတော့လူယုတ်လို့မဆိုပါနဲ့အချင်းကောင်းရင်ဖြူစင်ပါတယ် အသာဖြူတာကိုကြည့်ပြီးတော့ဒီဘုဂ်ကိုလူကောင်းလို့မပြောပါနဲ့တဲ့အသာဖြူဝင်မဲ့အချင်းရောက်ရင်သူဒီလူမဲပဲ။ကန္နရသေးကပြန်ပြောတော့တရားကဟာငါအသာတော့ဖြူတော့ဖြူသားပဲဆိုတော့သူကသူလည်းပြန်တွေးစရာကြီးတော့ဖြစ်မယ်နော်။တရားနေရာတို့တွေးကြည့်တာ။အဲ့လိုဆိုတော့မှကန္နရှင်ရသေးကိုတရားကပြောတယ်။"အိုးရှင်ရသေး"အဖြူမဲ့ခွဲခြားတဲ့ဝါဒ ကျိုးတော့သိကြိုက်ပြအသာမဲပြီးမဲ့အချင်းကောင်းရင်ဖြူစင်တယ်အသာဖြူပြီးမဲ့အချင်းရောက်ရင်မင်းညစ်တယ်ကောင်းပါလေအတွေ့နှလုံးသားဖြူလို့ပဲအရေးကြီးကိုကလေးဇာတ်ထဲမှာလူတယောက်ပြောသလိုပေါ့တို့ကဒီဇက်ကိုဘုမာပြီးပြီးတော်တော်များများဟောဘူးလားရပါတယ်မြို့ကကျွန်မတေသာမဟုတ်ဘူးပဲမှာ တို့အဲ့ဒီဇာဟောလဲပြီးရနောက်ညကျတာပန်တရားကြည်လင်တော့ကကတော့သူတို့ကဘာပြောလဲဆိုတော့အသားမဲပြီမဲ့အသေးဖြူတယ်ဆိုပြီးသူကကသွားတယ်အဲ့ကောင်အဲ့လိုရှိတယ်အဲ့ဒါကူလည်းပဲမင်းတို့တွေဘာဖြစ်လဲအသားမဲခြင်းမဲ့အသေးဖြူဖို့အရေးကြီးပါတယ်ဆိုတာလေးကိုဒီကနေ့ဒါပြောနေတာပါအတွင်းသားဖြူဖို့ဘယ်မှာပဲနေနေဒီတိုင်းဒီရောက်ရောက် ဤသို့မှသံဃာကကန္နရှင်ရဲ့ဘက်ကိုအိုးရှင်သည်အပြူမဲ့ခွဲခြားတဲ့ဝါဒလည်းသိကျိတ်ပါတယ်ကြီးညိုပါတယ်
ဒါလို့ပြန်တန်တဲ့အကျင့်တွေကိုလည်းကြီးညိုလုံးလို့ပါရှင်ရသေးဘာစုရီတောင်းပြီးတော့ဘာဖြစ်ချင်လို့များတလောက်တောင်ကျင့်တယ်လဲဒါမေးတာရှင်ရသေးရဲ့စုတောင်းလေးဒီဝေချက်ကလေးပြောပြစမ်းပါဘာဖြစ်ချင်လို့တလောက်ကျင့်တယ်လဲအဲ့ဒါပြောအဲ့ဒါဒါမှလောက်တာလဲလို့ဆိုတာကာနရှင်ရသေးရဲ့စုတောင်းစုတောင်းဒီထဲမှာသူရှာတာနှိုက်တာ တယ်လို့ကျင့်ရတဲ့ဒီကောင်းမှုတွေကြောင့်ဇာမေဖြစ်ပါလို့ဤဆိုတဲ့စူတောင်းများပါ냐ပါမလားလို့ဒါရှာတာအဲ့တော့စူတောင်းလေးတွေကြီးညိုခြင်းလို့ဘာစုတွေတောင်းမလဲဒါလေးပြောစမ်းပါလို့ဆိုလဲဆိုရောကာဏရှင်ရသေးကပြောပါတယ်သူနေကောတံသူနေတော်သံနေလောဘံဟုတ်ဒီမတ္တနောနေသနေဟမပိကင်ခံမိဣတိမေစတုရောဝရီသူကမကမ လိုပါနော်သုံးနေကောတံသုံးနေတော်သံဒိလောဘံဟောတိမတ္တနောနေသနေဟမပိကင်ခာမိဣတိမေသတုရောဝရေကာနရှင်အသိပြန်ပြောတာနောက်တောင်ကြည့်လိုက်ဒေဝနာမေတ္တာနတ်တေကိုဆွေရတဲ့သေကတ္တကြမေအဟံဃာတိဣမီနာပုညကံမေတလောက်ကျင့်ရတဲ့ဒီကောင်းမှုတွေကြောင့်ဘဝဘဝေးဘဝကြီးငယ်သောသမ နေလောဘံနဲ့ပင်လေကြီးတမျှအလိုမပြည့်နိုင်တဲ့ဒီလောဘမရှိရတဲ့အဖြစ်မျိုးကိုနေလောဘံပင်လေကြီးတမျှအလိုမပြည့်နိုင်အောင်ဖြစ်နေတဲ့အဲ့ဒီလောဘမျိုးမရှိတဲ့ဘဝမျိုးကိုပါတိပါတိယာမိတောင်းတပါတဲ့ ဘဝမဝေဘဝကြီးငယ်သောသမလောဘအလိုမပြည့်နိုင်အောင်လိုနေတဲ့လောဘတရားကမေချမ်းငါသနာမှာမဘဝေဘဝမမဒီလောဘမဖြစ်ပြရစေနဲ့တော့လို့ပါတနာစုတောင်းတဲ့အမှုကောကာမိပြုတဲ့တံဝရံဒုစုကိုတုံသင်တဲ့ကြသည့်သင်္သာတရားသည်ပြိနိုင်ရင်ပြီးသွားပါလို့ပထမဝရံရှိဥစွာသောစုကိုရာစာမေကောင်းစွာမသွေတောင်းဆိုတော်မူလိုက်ပါပေသည်။ ဘဝအဆက်ဆက်ပင်လေကြီးနဲ့တူအောင်ပင်လေကြီးနဲ့တူစွာအလိုမပြည့်နိုင်အောင်လိုတယ်လိုတယ်လို့ဆိုတဲ့ဒီလောဘငါသန်တံဘေတော့မှမဖြစ်ပြရစေနဲ့ဘာမဖြစ်ပြရစေနဲ့လဲလောဘမဖြစ်ပြရစေနဲ့ငါဒီစုပဲတောင်းပါလေပင်လေ ကုန်းတကကုန်းပေါ်ကမြစ်တကမြစ်တည်းရေတွေကနေတဲ့ပင်လယ်တွေကိုစီးဝင်တယ်ပင်လယ်ဒီတခါမှရေမပြည့်ဘူးမြန်မာနိုင်ငံအနေနဲ့ပြောရင်ရှင်းတဲ့အရာဝတီစစ်တောင်းသန်းလွင်ရေတွေနေတိုင်းစီးတယ်ပင်လယ်ရေမရှောင်အိန္ဒိယကမြေကြီး၅၀မြေငယ်900လားစီးနေတယ်တရုတ်ပြည်ကမြစ်ဝါလားအာမေရိကကမစ္စဆိပ်ပြီးတော့ကော်လိုရာဒိုတို့လားအကုန်စီးတာပင်လယ်တွေပြည့်ပြည့်လား မပြည့်ပါဘူးလောဘရှိတဲ့လူသားတိုင်းဘာဖြစ်လဲအလိုမပြည့်ကြောက်ရွံ့ကောင်းတာဒါအလိုမပြည့်ဘဲနဲ့အကုန်သိမှာအလိုပြည့်ပြီသိမဲ့သတ္တဝါမရှိဘူးလောဘရှိသောသတ္တဝါတိုင်းသည်ဘာမဖြစ်ဘူးလဲအလိုမပြည့်ဘူးဘယ်နေ့ကအလိုပြည့်တဲ့နေ့လဲဆိုရင်လောဘကုန်သွားတဲ့နေ့သည်အလိုပြည့်တဲ့နေ့ ကံကဘာအတွက်ကျင့်နေတာလဲလောဘကုံအောင်ကျင့်နေတာတရားပြည့်ခြင်းလို့ကျင့်တာမဟုတ်ဘူးဘာကုံအောင်ကျင့်တာလဲအဲ့ဒါပဲအဲ့တော့မင်းတို့ငါတို့ရဲ့ဘဝရည်ရွယ်ချက်ဟာနော်နောက်ဆုံးပန်းနေတာဒါပဲဖြစ်လောဘရှိနေသေးသမျှဒုရတိအလိုမပြည့်ပါဘူးအလိုပြည့်ခြင်းရဲ့ဘာနဲ့ဖြစ် အဲ့ဒီလောဘကိုကုံသွားအောင်အားထုတ်ခြင်းဖြစ်မလို့အလိုပြည့်ရမယ်လောဘကုံသွားတဲ့နေ့ဒီအလိုပြည့်တဲ့နေပဲအလိုမပြည့်သမျှဘာဖြစ်လဲဒုက္ခဒါကိုကာဏရသေးကသဘောပေါက်ပြီးတော့သူကျင့်တာကဣမီနာပုညကမေနာဤကောင်းမှုကြောင့်ဘဝဘဝေဘဝကြီးငယ်သောသမ လောဘလောဘတရားသည်ပင်လေကြီးတဲ့ငါကြီးတွေမပြည့်နိုင်သလိုလိုနေတယ်လိုနေတယ်ဆိုတော့ဒီလောဘမျိုးဒီမေချံကတန်တမ
Mabawi bebawa mama bedo ma di loba ma bibaya zina da idan warandi zuwa ya sami dama i. Tamaran dosu goton din da jami ngadi za dari ya di pinanya bigeba. Jaye de su bimelo ngasi ya lare son eri su yo pinanya bidoba. Hwa se se di loba bedo ma ma bibaya zine. Ngasu dao ngadaba bekwa. Surat jaga nenek syaci dire. Bajang eri loba mapsi cinale. Wadali miri de reason body. Acang li miri de. Loba mapsi cinale acang li. Si ye era biasa ma surat ma. Karena si mereka loba ye cawse ya kau ne acang li ku hari ma nenek li biasa. Loba mapsi cinaga. Aloba dhaha gara nigadi wesana niza deidandi loba dame dudadama loba naroseye. Oh, the jayi, loba miyapshye. Ani loba jire tadawa, loba jire tadawa ha. Namadde, aloba surari lukdate. Bari lawle, aloba. Kada yati jyore, sekalam dhipega, aloba suraga. Luyeta. Lu ojiri, lu ojiri ne. Era ole lu leya ngaya da taong su su bido. Lu ojiri ne ma bido. Luyet, lu da yeta kuta. A loba ko. Na loba jiye bhaluta dhidhile so. Bahata kara. Marele. Bahata kara so. Anayin jim bido. Durba jesi ku yura ku. Bahata kara. Loba damari dhalu dere. Now, Balu is a nikati, nikati, so that Balu is a two lokta. Nikati ga? We say go do lo mla, ba do lo mla, hala, bhoji do lo mla, bhoro do lo mla, sadhi bodhi. No? A two a myosum, no? And a two lokta le, bhajan lokta le, lo bhajan lokta. A minu hala, bhangau maasum, a two, a ibo. No? Ha basbo, a two ro, bharo, so mira. Hira bhajan lokta, lo bhajan, no? Pohjiya dushime, dilashya dushime, shuya dushime, gwi dushime, paishan dushime, du miyozong lo jara, loba. A loba luye che, bahada kara anayin che biro yuje. Nikadi adu lo che, biro wensana, lepa lenya che. A loba bahada kara nikadi wensana nisa, dhidandi loba damedu. Erari bhajam jitalai sayin loba dhamidhu loba dhyara jwaan dhidhani bhyajari dhadamata jwaan tan loba antun loba nyodhi. Mesha ngadana ma ma bawi bevawa ma ma di loba myo ma bhyabhyasi nero lo. Eta varan disu kohangadhi yasami taun soba ilo bathamang varan. Shengu swadha su kohyasi kamsa madhve taun sora mulai bhabedhati. Anak itu yang pertama surau, dua barai, bahasa sese, bahasa bahaya zine le, loba bahaya bahaya zine, disuwe tau mara dijai, tanso yang dijai si cabu kami, jamu kami, dijai si zine dijadi meluji musurah dijah, no, tapi me dijah tu nyantai nala, tu mahu tapi me wenjung ni nala. Ha, kau ni deh surau biasa, loba mabih biasa ini, bama melujemu, okay. Tapi memang nak surau ni sila ume, surau ni deh jujin jujin lo biawa ume surau. Kau dah solat biawa ume so, dudia surau dabaga, koda mabih biasa ini, bama lo mana, balik? Koda, koda surau usago pada biasa amye, amye lo pada biasa. Abana mababe lanshau dhwa chibwa su su re. Swenhau lai. Su jiji ajena yitra dhwa re. Apya chonon te de li ha. Adare ma chani re. Lanshau hira li ha. Miette, miette ne. Hala. Kame sa ha. Along ayo maare ngam ya sami je lejao mababe ajo liye nyi. Era bako le. Ayo miette. Ha lejao kulu kulu ne. Ani te ke. Lejao nyi pao kwe twa bita tiri do. Yosi macha hupo li. Dabi me. Chong-linga-nyi-ni-ra-da-gu-miet-de-kha.
อะไรลูลูเจนเดียวเดียวเอเดลูพิจารณาสูงเมียนั่นลูกอายุเมียนั่นลูกเดียวเดียวลูกบอกกันไม่ได้ดูเนี่ยไม่ได้ยิ่งกว่ามองหน้ามาเรื่อยๆมาพิจารณาเดียวเนี่ยเดียวเมียนี่ละใส่เท่าไรคุลุคุลุภาษาการเราทุ่มมาเบี้ยวเล่นอะไรบ้างมาเราทำมาลูกใส่เท่ามาเรื่อยอะไรคุลุคุลุเดียวเดียวพิจารณาเราดาวบ้าก่อนอันเมียเพราะว่าเสียเสียดีลูกก็ถ้าสูดอันเมียถ้วยเช่ มาพี่ไม่อยากสิเนี่ยรู้งาดีสูดดังมาเลยฮ่าบาดีลูกก็ได้เมียมาเดินไม่อยากสิเนี่ยสูดดังเลยเอ็งอะไรเช่นนั้นมาองศาอับบ่าวดับบ่าววัดดีกว่าเดี๋ยวอาการดีสูดอาบิงกี้บุบไปยันนอดัตมาก็ได้นารอสิ่งสามพี่ก็ได้รอสิ่งเท่เมียเด็ดเมียเด็ดเบรดเอ็งอะไรกูพี่มาพี่ลูกเชี่ยพี่ดูกว่าล่ะเด็ดสโนว์บอลูเบรดสโนว์บอลสระดีเลยมั้งล่ะ เมริกันได้ยินเราอุลอบารุนะสโนว์สุดเลยเล่นนี่เนาะเขาเล่นจ้าองค์ที่บาดีลูกเวเอร่าดีกว่าคลีดีก้าก้าวไกลมีดอลลงเลยดอกเจ้าเลดีดอลลงเลดีจ้าเวลาสโนว์เรามาหัวไปเดียวดีไปเดียวเล่นนะบอลลงเลดีเล่นกันจ้าเล่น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 เนี่ยหัวมาเขยดีเลยมาขับว่ามาสโนว์เนี่ยเขยทาร์เรดีลงทาร์เรสโนว์เนี่ยก้าก้าวไปดอกบอลลงมาพี่พี่จีละ เอ้าสโนว์บอลเว่ดีกว่าเมียเธอท่าสโนว์บอลเว่หูมาเราเบียวจ้าเลยที่มาเราไม่เบียวบ่ฮะเอร่าจังบอกว่าเสียเสียบ้ามาพี่ไปยาสีเนี่ยเลยก็ด่ามาพี่ไปยาสีเนี่ยพี่ก้าจ้าดอกเมียเด็ดเมียเด็ดเบรดแต่พี่นี่พี่ด่าดีกว่าจีทวันละเรื่อยๆนอกจากจะมาขันในนอกบุหิสุเร่ที่มาขันในมุสุเร่อันนี้ท่าเจ้าหลานจะเด็ดได้จังบอกว่าเสียเสียเบรดดูโก้มา บ้ามาพิบยาสีเนี่ยเลยอันเมียมัทเธอพยาสีเนี่ยที่สู้ไปต้องมาเลยมาเก้าละเด็กอะบ้ามาลูจิมพยาสีเนี่ยลอบะมัทเธอพยาสีเนี่ยนี่กะปัจจุบันเมียมัทเธอพยาสีเนี่ยโกดะมาพิบยาสีเนี่ยฮัลโหลไม่นอนเรื่องสู้ดาวเนี่ยตลกกว่านี้ผมอยาก ไม่นอนเลยก็รับมาสู้คงพิชเช่นเลยพิชเช่นไม่พิวยาเช่นเลยไม่เอาพิชเช่นเลยไม่พิวไอ้ดอกที่นี่ก็รับยาเช่นอะไรมาบ่าวพิชเช่นอะไรมาบ่าวบาดดองเลยรอบะมาพิบยาเช่นเลยไม่รอก็จะมาพิบยาเช่นเลยพิบยาเช่นลูกสู้ดองมาพิเดดูรู้ว่ามาพิบยาเช่นลูกไปดองหน่อยไปก่อนวะ การนั่งดาวเนี่ยสูดดาวมีบ่เนาะเพราะว่าเส้นเส้นลอบผ้าสูดามาพิบยาสีเนาะเราเด็กก็บอกว่าเส้นเส้นบาร์เลยก็จะสูดาเลยมาพิบยาสีเนาะหากกำลังดีเช่นนี้อาตมาไม่ได้ยังผิวสูดาดีจะได้มีบ่ดาวจะมองยานาวจะผ้าสูดาวมีอาชีพเลย เอานี่เจ้าจริงจริงเราเบียวเบาสุดแต่ดีอาสุดเราดอดามาพิบยาสีเนี่ยบาลีก็จะเนี่ยดอดาเยกว่าชาบุลีก็จะก็สิทธิ์เหมาเมียท่าเอานี่ก็มาถึงช่วงนั้นเราบุมาเช้าเช่นนั้นเราบุสุดเราโน้ปอยาวลามีเล็บปอยาวลามีส่วนบาคอลเลยดอดานะ เอานั่นดอดาเยตัวว่ากูดอดาดาบรูดาวาซาดอดาทวายเนี่ยสกุลนี้จังนาเร่เร่สกุลนี้จังจังนาเร่ฮัสลังเวชตุพยามะปารามาโดอันนันดาราอันนี้ดอดาเนี่ยเด็กอะไรที่สวยนี่ดอดาสวยจีสวยวิสุลจีดูกูพิบุกข์ เอาใจตาบรูตาวาสะปรามาโดอันนันดาราจะดูปานีนอกจากเล็บปะยาวลามีเด็กยังไงบุกมาทั่วไหมแต่ดอดันดอเด็กดูดีกันยังไงลามีตาจันตาปรามากันดีเล่นนี่ดีบาริกันส่วนบีดอท้ายสุดเรนีดามีอยู่ยาวตัวไหมเอร่าจะบอกว่าเสเสบามาพิบยาสีเนี่ยเลยดอดามาพิบยาสีเนี่ยดูรบานนิสัยนิสัยด้านดอดีดอดา อาตานะบัวเสสมาพิบยาจีเนอิมีนาปัญญากามีนาอิกามูจาบัวบุยบัวจิงเอตโตเตมาเมชังกาตานะเวดอโต
นรบารุโกโกสิเยสิสิเยปิอันนิเซนิเซดัดเดดโดดัดยาบีมาบาวีเบวาวามามาเบโดมาดีโดดัมเบเบยาสิเนดอโลดัดยามารันตุกุมยาวตุสุดังโกยาสิกังสามะตุเอตังสุรอมุไลบาเบดดี การนั้นเช่นเดียวกันสุดดังบีบเลยโลภะมันพิบยาสีเนี่ยโกรธะมันพิบยาสีเนี่ยโทสะมันพิบยาสีเนี่ยว่าเสียเสียโลภะก็จะกำมีโลภะมาโลจิมยาสีเนี่ยโกรธะสุบิดาเช่นเนี่ยมีมันทุบยาสีเนี่ยโทสะเนี่ยเลือดรัวก็นิสัยนิสัยเนี่ยเป็นว่ามามาโลภยาสีเนี่ย ก็ได้มาพิพิโพโทษได้มาพิพิโพลอบได้มาพิพิโพเนาะที่สุดเราไม่รู้ก็ไม่รู้เรื่องนี้งาราจีเนี่ยมาดังบุตรีบุตรเทนาบ้าไปนี่ว่าเราพิพิโพยี่ดังนะโฮเอาสงครามมาถึงเดี๋ยวเนี่ยเจ้าสินุกุโรจีเอ๋กาวเนี่ยมาเนาะเรคคอร์ดอาชีพเป็นสุลุจีเอ๋เราเปลี่ยนพื้นที่สุดเราดีกระดีบ้างยังสวาชีพเนาะ ทุกเรื่องที่อยู่ในดาวเนี่ยสูดเอาหัวเนาะกระดีเนี่ยจีบีอ่ะบารีดาวน์ถ้าพิจารณาอย่างนี้นะเรื่องดาวน์หรอฮอริบาก้าวเลยบงการอ่ะบาร์เลยบางเอาลูกจิ้มลอบามาพิบยาเสบัดดูมามันนี่เสจิ้มดาวน์ถ้ามาพิบยาเสบัดดูโกมามาโมลูบูเด็กก้อนอ่ะมีเอ็มมาทบยาเสเนี่ยก้าวเลยเดือดสูดเอามาพิบดาวน์ อาเซียนที่เด็กก้องยังอาดายผิวเป็นอาเดออาเดก็อาดามเอวีเป็นอาเดก็ผิวที่เด็กก้องเนี่ยน่าจะมาสู้ตรงสิ่งที่เลี้ยบเอาแต่ยามเอวีอาบาลอีสสู้ตรงบาลามาบาลาดูการ์ดในนี่ละจีนโยลูรอฮบุมยังไม่รู้เราคุยเราแต่ยาจีนโยลูลาลาผิวปุ่งยาบาร์เลยแต่ยาลูรอฮบุบบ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 
ဒါဆိုလေကျုပ်တောင်းမယ်ဆိုပြီးတော့နံပါတ်၄ဆူတောင်းဒီမှာတောင်းတယ်နော်နံပါတ်၄ဆူတောင်းကလည်းပဲမင်းတို့မကြိုက်တဲ့ဆူတောင်းမှာပဲကွာမင်းတို့မကြိုက်ဆုံးဆူတောင်းကဒါပဲဘဝဘဝေးဘဝကြီးငယ်တော်တဲ့မှာအီမီနာပုံညကမေနာဤကမှုကြောင့်အင်္ဂါဒီဘဝဘဝေးဘဝကြီးငယ်တော်တဲ့မှာ ဒီနေဟောတဲ့တဏှာနဲ့အစီကပ်ပြီးတော့တယောက်သောသူကိုချစ်ချင်းဆိုတဲ့တဏှာစီကပ်ပြီးတော့ချစ်ရခြင်းဆိုတာမျိုးကမဘဝေဘဝမာမဘယ်တော့မှမဖြစ်ပါရစေနဲ့လို့သတ္တဝရ၄ခုမြောက်သောဆုကိုလည်းပဲရစီကောင်းစွာမသိတောင်းဆိုတော်မူလိုက်ပါပဲတည်း မင်းတို့ဗမာပြည်ပုံစံလေးတွေမေ့သွားမှာဆိုလို့ဒီတစ်ခေါက်တရားပွဲလာတော့ဗမာပြည်ကြီးလက်စတိုင်မျိုးလေးငါဟောကြည့်တာနော်ရွှေရှက်တွေပါတယ်သိမပါဘူးဒီနေ့တော့ဗမာတော့ပါဠိလေးရွတ်လိုက်အသေးပဲပြန်လိုက်ဒီလိုသာဓုလေးပေးလိုက်ဗမာပြည်ကန်ထရီဆိုင်မှာတော့ဒီလိုပဲဟောတာအဲ့ဒါဒီနေ့လည်းပဲအော်စင်ကာပူကကောင်းနေတော့ကန်ထရီဆိုင်ပြန်ပို့ဦးမှာပဲဆိုပြီးဟိုကပုံစံမျိုးလေးကလောက်ကြည့်
Damakanda, Shetan Liranega, Takutaku Jual, Damaziri, the Sudusu Yawla, Payata Sudusu Jual, and I do. Era. Era Muri Leve, Mamezi Mubokwa. Nobamabi, if you met Kajaja Yawni, Do Maman Nengadari. Eraha, the Yijimu, Bada Yi Amuin Miku, Tailing Sansha De Nia Mapie. โตตังฆาโรชินญัตติหาถ้าอธิกถ้าตาวันชิระดิกะนี่ดิสังฆะติก็ပြောสุนิดาหาไอ้ยวยเจตะคู่อธิกถ้าพี่တော့โดดิมาลาพี่တော့ပြောပြတာဖြစ်เนาะကိုတတ္တရဆိုတော့ငါဗာလဲလဲပါဠိစလုံးလေးမှာလိုက်ပါသိနေဟပြောဗာလဲသိနေဟနမတေကာကောဓာနှစ်ကဒေါသအဇဆကရလောဘနဲ့စเนาะလောဘကောဓာဒေါသ Salon
glue. Segu nayuego ko kaung kaung ne ka ka bi ko chau de achei ma segu ko khwa ji ma chau de do le be hala super glue so ra myo ne kat pi lo khwa ji segu nayue sa lo ko sou pye twa ba phi lo le kat lon lo ba phi lo pye si ko na kat lon lo da so ta ya pi twa Minum dari kami ni kan, asli ni semua glue ni kata. Singapura kata biar ramu bau, no? Bau mereka kata jenaka, kat. Nanti kau ni dia atas sepi tu tegak ni loh si, era dua kapi dom eh. Nayaun ni deh luri, eh yang macam ni, mana cerita yang biar meji, tu nayaun jah bahne kata dale, nayaun si deh luri. Nayaun masih deh lo. Tasu ni deh luri lepas biji bo, biji bo, hala, hadukan ini, kualu yari la, tu ni jauh kuai kuai ya, ya bahfi mule, no, cuma saya jatuh masalun nalon si deh, abi yehi tambi yoga, barai le, doka, no, bi yehi wibi yoga le, doka be, doka namu hor, separation from beloved one is a suffering. Cetek luri ni kue ayam barai le, doka. Mau ne luri ni tuan ni ayam le, doka. No, mau ne luri ni mabil lu tuan ni. Mau lu aku tuan ni. Tapi jangan sedar. Mau ne luri aku minum mila. Cetek luri aku mami busu ye. Mau ne luri mila langsor. Mau ne luri la mami mabil lu. Mau lu aku mila. This is a some kind of attachment to the hatred person, no? And then a parlor. America lo bhi la, no? Maune lugo di mamme nai ao bhi ni da ma bhi le da attachment. Tanyo zin mehre. Chit lugo mamme nai na gu ma tanyo zin ao mi ma ta ba ne. Maun lugo mamme nai na le tanyo zin ma bhe. Eta yang bhe bawa ma ma bhe lugo ma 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 ya zin ne. Be bawa mama be du guma le macam bayazi ne, tu apa macam gusuran nanti deh, disuruh awak. Hari luri, tu apa macam ni? Tu mama macam bayazi ne, macam buat pelajar eh. Kalau macam ciri ni luri, cepat jodoh ni jah, jodoh cepat bingo. Benda baru dah terjual, kau kau bani jah, dah jodoh cipta. ก็นั่นเช่นนี้ก็เอ้าตัวก็บอกไปบีเด็ดเช่นเดียวกันเลยทุกข์เสกุลนี้ก็เนี่ยก็ความจริงคงสุขเยอะตัวเราเองเอ้าอสิกัดลงบาปเลยเอ้าทุกข์ยากแต่ยังแต่ยังอสิมักกะเบียสีเนี่ยเด็ดตุสุดาวเลยก็ได้เนาะที่มีนับปัญญาเมนะอีกามุจจาบวาบเวบวาจิงเหตุเดิมมาไม่จังกันนั้นว่า ที่นี่ว่าเดินนั่นเองสิ่งที่มีรอลูกเราก็เชื่ออะไรสุดเลยที่ว่าเดียร์มีโอชิจินสุดเลยมีโอที่มาบ่าวไปบ่าวมาบ่าวไปดมมาบ่าวไปยาสีเนี่ยดมเอาไปดมมาบาดูโกมามาเชื่อไปยาสีเนี่ยรอเอ็ดเอวันเอริลูมาเชื่อไปยาสีเนี่ยสุดเลยมีโอก็ไปหางาดียาสามีต้องสบายเลย ตามารันโตสุโกตุนเดชจามิญิติเดชาเดรียาดีปีนันยิปีตัวบาดอโลเป็นคุ้มยาวเลยสะดุดทามารันเลี้ยงคุ้มยาวต้องสุดองค์ยาดีก้องสัตว์มาตุยต้องสุดอโลมุกะบาบิตาดีอาทิตย์อาทิตย์ก็ชิลยังสอดาบวัดนันราขยิมากุชิตเดตัดดาวาบังหะมะชีนัยมะเดนัยชิบูเรสุราปีจายเนาะ ไปยังไหนมาได้เนี่ยชิบูเรตัดวารีอากงลงก็อากงลงบาลูทับยึดแค่เลยแควทับยึดแค่บีสุราตีจ้าเลยกูเลยไปชินดีจ้าอันนี้เดินนานแล้วว่ามักกงทำยังเลยไปน้องบัวดันตระเชี่ยวมาอันนี้ชิจินเดียชีเดียชิดูรีเนี่ยแควกวายาจินเลยไปชินีมาไปแควกวายาแดงแควกวายาแดงบาบเชลเลยทุกข์จีเจยาวจ้ามา
ดังนั้นเจ้าเคยบาร์เรดูข้ามายองผู้ยังด้วยกับประตูมาไม่ใช่เป็นนี่เลยเย่เคยอะไรดูข้าชิบูเด็ดดังเบบว่ามามาเป็นตู้โกมาไม่ใช่เบียร์สินเนี่ยประตูดังเลยประตูดังเลยฮอร์รี่ลูเดมาดังหน้าที่จ้าเลยเดี๋ยวไปเยี่ยมพยายามอยู่ตัวบิดอสุดดังไหม ช่วยเจ้าเมียวดาวโมกับพยาสุดรู้ดาวน่ะแม่เนี่ยมันเดินสายทางป้องยาบาดีได้สุดดาวเมื่อสุดรู้ดีเลิกจ้าแล้วเนาะอ๋อพยาเลยรู้จ้าเรื่องนี้ได้ตรงนี้ใช่เจ้าสิรู้โมลดานเนาะน้องถ้าเจ้าไม่เข้าหนี้ท่านยี่เด็กกว่าที่บาร์เลยล้อบ้ามาพิบยาสินเนี่ยพามาไม่รู้จริงบุนี่ก็ได้มาพิบยาสินเนี่ยประตูมาไม่มองยิ่งบุต้องบาร์เลย ดอดามาพิบยาสินเนี่ยประตูมาเน่าเสียมาพิจิมมันนี่เสียมเลยประตูมามาชิบยาสินเนี่ยชิลูกข่อยอะไรเดือดขามาขันซ่าจีโน่บูสูบเป็นบ้านเด็กแต่จามีพี่อะไรอีดีเดียบบ้าจีดีจีดีเลยดองมาบ้าเอ็นอะไรจ้าเสียใจเลยจ้าพี่อะไรก็ไม่ดูสิจีดูว่าเสียไม่ชอบหูมาดรอลลุ่นนี่เราเอ็นอะไรเสียไม่ชอบเราแต่จ้าก็ช้าชีเลยอ่ะแต่เขาเนี่ยสู้เราจีนโยจีนโลว่า นั่นเราสู้เราในชีวิตจะต้องมาเอาเจ้าสูบไปไหมบ้านเราเปล่าไม่เราเปล่ามาไม่เราดูดอกไก่กูเลี้ยงกูดาวกันเนาะเอรีเลี้ยงกูต้องสู้ดาวเลี้ยงกูไม่รู้ใจใจไม่ใจใจเหรอใจใจไม่ใจใจอะไรเลี้ยงกูต้องสู้จีน่ะอีโดบิวยาเมียบ่าวเนี่ยจังบ่าวทอทอน้าอโหเว อโลจีโลวะกอดาอเมะอเพดอดาดีเนหะอเชะมะเชลเยมองอโลซงบองกิเลสันอเนะอีอเปดโตเมบาวะมามะมะเพียยาบาโล อิโดบิวยาเนียบาวญาญาวะวะทูทูนอกอโหเวอโลจีลอบะกอดาอเมะอเพดอดาตีเนหะอเชะมะเชะเลยมองอโลซงดอกิเลสอเนะ อีเอ็บยี่ดอเบบาวะมามาไม่เพียรบาลูเอ้สุดาวเลิกุยาลาเรนะโอ้เชียร์ดีกันนะก็เดชเชียร์ดีอาตมาไม่มีแม้แต่กับผิวเรสุดาวนี่ลองกางจีนยอนลอนเอาดับบาสุดีดาวมาเลยสุดาวสีเดียร์ย้อนมา เนี่ยเจ้าจีนโยจีนโลบาสุริเลปิมลุลากันบาร์เดียวดามาสุรากันนะยังได้กาเลยูดานาลาบีสุดาวนี่เมนี่เดทมีดอีดาสุริงาสุดาวชีดีเดียวเมสุงาคูมยาวสุดาวดีมาเปียวอะไรเนี่ยเมวิหารดอนิสังเอกาวิหารีโนอาวัตดามาอุเบเซโยอันตรายกระบุตา อะไรเงี้ยต้องยืนมาในสามเดือนอีกาวิหารีโนเดียวเท่านี้เลยสิเดไม่งาอันตรายกระรับบูดาเปลี่ยนทางกงโนอันตรายกระรับเดียวโลกอันนั้นจะพิจารกงโนบิดากงโนอาบาระอันนั้นยกการีมาอุปนิสัยยงเบบาวามามาเบิดออกมาดียกการีมาเพื่อพิจารณาเลยอีดาวันดีสุโกยาสามีต้องสบาย ตามารันตุสุโกตุนเตนิติสัจจะเรียบีปีนัยเงี้ยปีตัวบารอโลเป็นสมังวรังฮัลล่ะงานกูมีเอาตัวสุลักกอยาสีกังสามาตุยจังสุรอมุไลบาเวตดีเฮ้ยจ้าเรื่องงานรู้ยี่สิบสุราตัวเรามาเดียจีน่าเดียวเทย์ ยังไม่ยี่ตัวเลยมาเป็นเดียวไม่รู้ยี่ตัวตัวยังเป็นเดียวเลยลูกมันไม่บอกแต่จำไม่ง่ายเนาะนักเรียนงานนั้นเนี่ยเดียว
เออเดียวเทียดยาเจนี่เลยงานรู้ลุยดีกว่าอนาโยกามยาพิไลบีสุลุชีเดียเจนเนี่ยเล่าข้าจีเจนเล่าเชฟพิเดกว่าเดียวเทียดยาอาเดียวเดียดูลุยดีดูเรมันนี่เรื่องกิจอนาโยกาพิเนี่ยอาบางแก่ลุสุนี่เป็นไม่รู้เลยไม่ชิบทำไมสามก้าวบุสอบีรอฮัลเช่จูไม่รู้เลยไม่ชิบ อาบุลีดาวเชมาเรลูพี่เอลีดาวเชมาเรลูชาบีเมลูเลไม่ชิบเดียวเทนี่เดียวยดีรอชี้ชี้ตมียายาเนี่ยตมียาเนี่ยยองเยลูนินียาเอ็ดอาจารย์มาเจ้ามามาโรมาพิชิมบูเดอนาโยกาพิเตียเจน่ะบาบิลเลกิสีโน่เตียอัลลอฮฺอันนั่งเชฟบีเดกูเซชาวบ้านนาโยกางาตานาเบบาวามาบาเบดอมาพิมยาสีเน เจนเจียงมามาเนี่ยแต่ยังเจนเนี่ยว่าเราอีดีสูงอาเจ้ามาเลยอาดอลเลี้ยงปั้นเลี้ยงกันเนี่ยสุดาเอร่าเจียยังแต่เจ้าพี่ยังไม่เข้ามีแต่ยังซีเจงก็ยังได้ดาวน่ะบ้ามาบ่าวตุซีเจงที่ดีใกล้ใกล้ป้าสุดาวสีเลยไม่ใช่ป่ะเอร่าเจียยังมามาเนี่ยแต่ยังลูกโดนมาเจียจังอาดูเจียมาเลยแต่ยังอีดาวาเบกว่างากูเบียวสุดาวฮาร์ติคองเบียเอรินสุดาวลีเลยลองจีนูซี่อาเข้ามาเลยบีโรเปล่าสุดาวมาเปล่าตุดาวน์ลูกต้องเข็นลูกตาดาว
ตอยามีกาอนาคิงกวาชัมมาซวาภิญตองยะไตคาบาทนังก้องซวาอาทุ่งไนยะบาโลอีอีโตปิยะญะปองญะยาวภวะโททู ဟေနတုတနေတဲ့ဂျာမေကျမ်းမှာပါတရားလို့အာထုံနေမို့ရငါဆူတောင်းပါတယ်အဲ့ဒီဆုပဲတောင်းပါတယ်ဂျာမေပေးနိုင်ရင်ပေးသွားပါအတေကောင်းဗျာကြီးညွန်လုံးလို့ပါနောက်တာပါဆူတောင်းရှိသေးလေပြောသားမအောင်ကိုင်သာဆိုလဲနောက်ဆူတောင်းလေးတစ်ခုရှိသေးတယ်ပြောမယ်ဆိုကိုင်သာရှင်ပေးကနံပါတ်6ဆူတောင်းပေါ့နော်နံပါတ်6က เทวานามิตนะตุโกสุยะตะตะกะตะจามินนะมโนวะตริรันวะมังกะติตะกะกะตะสิกะดาสิอุปะหิญีตะเอตันตะกะวะรันวะเรมังกะติงาดีหูโดอะจองจองวะงาปิ่มมิเดอะตั่วจอง ပရိသန်သူတော်ဘာတို့ရဲ့ကာယောဝါကိုမှာပဲဖြစ်ဖြစ်မနောဝါစိတ်မှာပဲဖြစ်ဖြစ်ကရာစီပဲတော့ကံမြမဥပဟိညိတဆင်းရဲပင်ပန်းမဖြစ်ကြပါစေနဲ့နားလေလားငါဒီဟူသောကြောင့်ကြောင့်ငါပြုတ်မိတဲ့အတွက်ကြောင့်သူတော်ဘာတို့ကိုရောစိတ်ရောဆင်းရဲဒုက္ခမဖြစ်ကြပါစေနဲ့ဘလောက်ကောင်းတယ်လို့နော်ဖြစ်ချင်တာဘာမှမပါဘူး ပါလေမဖြစ်ပါရစေနေကြီးတောင်းသွားတယ်ဟောဒီမင်းတို့တို့ရဲ့စူတောင်းနဲ့ပုခ္ခသီကလေးကွာနေတာအဲ့ဒါအင်းတော်ဖြစ်ခြင်းနဲ့မဖြစ်ခြင်းနဲ့မဖြစ်ခြင်းပြီးတော့ဘာမှမဖြစ်အဲ့တော့မဖြစ်တဲ့သူမဖြစ်ပါရစေတဲ့ပဲတောင်းတော့လောဘမဖြစ်ပါရစေနဲ့တော့ဒေါသလည်းမဖြစ်ပါရစေနဲ့တော့ဘုသူ့မှလည်းဒေါသမဖြစ်ခြင်းတော့ဘုသူ့မှလည်းအမျက်မတွေ့ပါရစေနဲ့ဘုသူ့မှလည်းမမုန်းပါရစေနဲ
တို့ထည့်ပြောတာနော်ပြီးတော့ကျမ်းစာမှာမှလည်းပါတယ်လေ
guidance of the main kind, no? Luna alone, Lanyon Jet. Atam Mere Yati Bidara. Luden Luden di Kayuja. Kalayo di your English, your Japan, your Pama, your Fire, Naya, Buddhist, your Hindu, your no Christian, your no Buddhist, your a Jew, your Bayo, Balumu, Vivi, di Kayuja, Mu, Shibu, Mogamula. Najong, Durabaro, Sia Doka, Mapi Basin. Ta religion, Mohu, Google, Mohu, Nizin. Can you tire me? Can you jet? No? At a common black phone call. But they shall show you the Lanjangha. Dulumola. At another United Nations, my purity. We have to search for the common platform to work on together to solve the problems of human life. Ludari, a poor girl, and Alan will fish him away and let me be the lunch of boy and do you know Lanjang the cooler? Shabu Lure. Do you know Lanjang of Gubio Raliha? Block count a little. Naja, Durabado. Was he as he say, eh? Mapi Bazi Nero. Lusika di Tashia. Adam Medo Yerriga. Hey. ပြောတာလည်းသကလုံးလေးတွေကမဖြူစင်ဘူးလားအဲ့ဒီလိုဖြစ်စေချင်ပါတယ်တဲ့ဒီဇာရဲ့အနှစ်ချုပ်ကဒါပဲเนาะလောဘရှိနေရင်လောဘနဲ့တွေးမယ်ပြောမယ်ကြံမယ်ဆိုရင်သူတို့ဘဒုက္ခဖြစ်ခြင်းဖြစ်သွားနိုင်တယ်ဒေါသရှိရင်ကောဒရှိရင်ဟိတ်သက်မောနရှိရင်အံကစိတ်ဆိုးတာရှိနေရင်သူတို့ဘဘာဖြစ်နိုင်လဲကိုကြောင့်ဒုက္ခဖြစ်နိုင်တယ်အဲ့ဒါကြောင့်ဘဝကို ဘဝတစ်ခုခုကိုရောက်လာတဲ့ဒီလူသားတွေဟာလူလောကကြီးကိုဒုက္ခပေးမဲ့လူသားမျိုးမဖြစ်ကောင်းဘူးမဖြစ်သင့်ဘူးလူလောကကြီးရဲ့ကျေးဇူးပြုတဲ့ဘီနီဖက်တာအော့ဖ်အမန်ကိုင်းပေါ့လေဒါမျိုးပဲဖြစ်ဖို့ကောင်းတယ်လို့ဒီဇတ်တော်ရဲ့အနှိမ့်ချုပ်ကဒီတလုံးပါပဲเนาะမံကတိငါဒီဟူသောကြောင့်ညာပရဒပရိသန်သူတော်ဘာတို့ရဲ့ကာယောဝါကိုမှာပဲပြည့်ပြည့်မနောဝါစိတ်မှာပဲပြည့်ပြည့်ကဒါစီပဲ
ตัวเราไม่เบียดจะบาดเจ็บเนี่ยลูกเอ็ดเดวาร์เอริสุกวางอันยาสามีต้องสู้มาเลยเดวาร์ดูสู้ก็ตอนเดินหน้าโดดเดินเลยจะมีที่เดือดจะได้ยาที่เป็นนายเป็นตัวบาดเอาลูกเป็นนักขุมยาวสัตว์ทางวารันชกขุมยาวต้องสู้ดังก็ อยากสิกังสวามาด้วยดังสุรามุไลบาบีเดดีไอ้อารมณ์ดาวเอาอิโดบิวยาเมียบ่าวยาเจ้าเอาว่าทูทูนั่งอโหเวนั่งกูเจ้าตาตูดูมาเลย นับยากุศลเจ้าเจ้าเมียเสียดุขะมาพิจารณาเสนีอิโดบิวยามียาบ่าวยาเจ้าบ่าวทูทูนั่งอโหเวนั่งกูเจ้าตาตุโรมาเลย นับยากุศลเจ้าเจ้าเมียเสียดุขะมาพิจารณาเสนีอิโดบิวยาเมียบ่าวยาเจ้าอวัตโตโตนั่งอโหเวนั่งกูเจ้าตาตุโรมาเลย นับยากุศลเจ้าเจ้าเมียเสียดุขะมาพิจารณาเสนีดีสุดเราเงาเราเก้าสิบเมตรก้มบ่เลยอาลูกอันด้วยอันนั้นลูกอันเด็กเลยเลี้ยงยืดเฉยเลยสุดเรามาถ้าตัวมามาเชื่อพยาจีเนี่ยสุดเราก็มาใจเดือดร้อนยามเองสุดเราโกยมาเลย Tega loba ma pia pia zine, nika goda, amyemendo pia zine, nika
Dhodhane Durabhaku Manishevayasine Thonga Varele Phebhava Mama Bhadugo Ma Tantane Machyapayasine No? Metta Ne Rochi Nangmashin Lega Varele Lega Machyapayasine Naga Oh Anakengwa Chama Swabhi Dhidhama Go Chinaya Varoi Chau Jaroma Najang Durabharu Dukha Majauja Vasine That down เอราสุดเลยจ้าพี่ยองพี่พี่เดี๋ยวจะเสียงเสียงกันนะเสียงที่กันลูกบ้านมั้งล่ะลูกบ้านบุเสียงจะเลยจ้าพี่ยองมาพี่ยองมุดีเดี๋ยวจะเสียงเสียงฮ่าเสียงที่ได้กองจ้าไอ้ที่น้องส่งสู่เราอ่ะกองส่งไหมถ้าได้กองนั้นไม่เสียงที่ละพี่ยองมาอู้อาตัวเราเสียงเสียงเดี๋ยวจะดูแลเราเนี่ยงานเลยไปเดี๋ยวเอาลูกตัวเราเสียงพี่เลยไก ถ้าเราน้องส่งสู่เราไม่ได้ใจพี่เอาไหมมีพี่เอาสู่เราไม่เอาไอ้สู่เราเนี่ยไม่ได้ใจใส่เนี่ยแต่จะไม่ลงพี่ก่อนไม่ได้ใจใส่เนี่ยไม่รู้ใส่อะไรอาหน้าเรื่องอะไรพี่เอามาอาหมันอะไรสู่เราสู่พี่เอาแล้วพี่เอาได้ดีแล้วแกก็มีก็มีเดี๋ยวจะมาเจ้าหน้า อิมินาปุญญากามินาเดลาวดองจิงยาเรดีกามูเดจังภาวะบวิบวะจิงเงตเดมาอิโตปัจจายาดีกันเนกาซาบีโรภาวะบวิบวะจิงเงตเดมาตัปปะกามะตัมมิดีนังอโลโซกามกุณฑีเนปิโสยุนิโตบาลีปิโสเดจามิปิโสงโสเมเนาะ อารมณ์สงฆ์กรรมกรรมนี้เนี่ยพิจารณาเนี่ยนี่ตัดดันดันดีดันเนี่ยโลดบ่ชีดอ่ะเดินดูโลดบ่ชีดอ่ะเดี๋ยวว่าวันนั้นนัดดูเยี่ยวเสงอ่ะแต่จาริมหอบุกรรมกรรมนี้วันเว้นเลยเด็ดไม่โน่โลนั่นมิวรีนั่นมิวรีก็ลงแต่จาริเอาเทมหอบดันดันดีดันเดินโลดบ่ชีดเดี๋ยวว่าวันนั้นนัดดูเยี่ยวเสงอ่ะ มาบัดดีเบบว่ามาเบดดอมมามันยังไม่ยาสีเนี่ยรอดาวเบ้เอาน่าเลยเบ้ดูเดลี่ดิฟเฟอเรนต์ฟรอมยูเบ้เมนูเนี่ยลงว่าชานาระดาเมนูอะไรไม่ยามเองกับยอดีองดีเนี่ยบุรุษเดชจวบแต่จำไม่มาเลยเนี่ยกูจะเลยเรื่องดูไปแล้วดูจะคนไม่เนี่ยเดียวยาวละกันวะเอ้ยแต่ยาเดียวว่ามาโอ้ฮัลโหลเอ้ยลูกว่ามาเนาะเดี๋ยว มวยแต่นี่วารีเนี่ยนั่งเดียวดีดีองดีดีเนี่ยจะมีมันอีจานนี้เนี่ยจ้าวะลาเล่มาแล้วอันนั้นคือการน่าจะได้กันหรอเมนแต่จ้าเมนแต่ยาวเทียมหอบเมนโลกามะกงนี่วางไว้เลยนี่แต่จ้าดีนี่ก็ซะเบ็ดดอมมันมีไม่ยากสิเด็ดงาดีสู้เบ็ดดอมเนี่ยไอ้เราเอาสู้สู้ดอมไหมสู้ดอมแต่จ้าไม่ลงอยู่ด่าฮ่าด่าหรอกงาเดียร์ที่ก่อนจ้าเดียร์ที่ก่อนหรอ ก็เลยไม่ใช่ไหนคุยบิสุรามินุเลยเอริสูบอยู่ดาวเนี่ยมองยากคนอะไรก็ซะหัวเด็กใช่ไหมคุยบิฮารีบุญยิ้มยามยาเหงาไหมช่วยเอริสูบอยู่ดาวเนี่ยเราไปชี้เรื่องสูบอยู่ฮัลโหลเอ้าเราจะยาวนี่เนี่ยสูดาวเลยท่าเดี๋ยวจะเอ็งเราฮะถ้าเราเงินเนี่ยนะเงินเนี่ยสูดาวไหม แต่จำไม่พิจารณาตีจ้าวีแต่จำเมียนดองไม่มีมือสั่นตัวแต่จำไม่พิจารณาตีจ้าเลยเอร่าดองเสียงก็เสียเลยดีน้องส่งมีกองเลยตะคุ้มมีตัวไหม last question ว่าอะไรลูกสาวเป็นไงจังแต่จำไม่มีเงินอะไรถ้ารีดอบอยู่บ้านมีน้องพี่มาบ้างสุดรอบอะไรจ้าดิลูลาเราอะเช่นเด็กกันแก่เด็กจ้า แม่มีเบียร์ดีมีอมยาสอนเนี่ยซีซั่นนี้วันเว้นเลยบิดงั้นสิ่งก็ขนาดขนาดกุลลานิโลจีงั้นเดี๋ยวเราคุ้มกับจีนเนี่ยเดี๋ยวเราพยายามเดี๋ยวเราดูซาดาบาลาอาจจะดูธรรมะเดี๋ยวเราดูสิ่งต่างเราจะหาดูเรียกเวสซาดารุบาลาไหมหาดูเราจะเจอเราหาดูกันในนี้ก็เรื่องงานบาลาไหมงั้นสิ่งที่พ่อพยายามจะจับเช่นสิ่งบางตัวไปเรื่องเลย ฮ่าโอเคจ้าสวยไปไม่พอเอ้ยบ้าจ้าพี่สิจะไปบ่อยไปเลยลูกไปเลยสรบ้าโอเคไปไม่พอเอ้ยบ้าบ้าบีอะไรเด็กอะไรจ้ามันอะไรกูดีมาแล้วบ้าบ่อยอะไรกันเป็นมันลาเราดีจ้าฮัลโหลมาแล้วเดี๋ยวจ้าไอ้เด็กสิบเอ็ดตัวไอ้ท่ามาลาเราการนั่งเน้นเท่าท่านะ
อะไรมีเมจิผมมาหอดว่าเรื่องเมจ่าบอกแล้วผิวเส้นเนี่ยสกุลนี้เลยสุดาเนาะอาตมาไม่มีเมจิผิวเรื่องจับบอกว่าดินเนี่ยสิงคโปร์มันก็เปลี่ยวอะไรอ้าวแล้วการนั้นเช่นเดียวกันนั่นเราไม่รู้อาตมาผิวไม่เมจิบางยี่จีอะไรสุดาเจ็บผิวเส้นหมดยี่จีบาร์ที่เราบ้าไม่ผิวเนี่ยก็ได้ไม่ผิวเราโดนได้ไม่ผิวเลิกอ่ะ ลีก้าลีนี่ฮะสุดเลยสิกับพี่เราไม่เชื่อว่างานก็ร้องงานเจ้าตัวเราดูเขาไม่เชื่อบ้านสิเนี่ยคนนี้เท่จริงเลยล่ะแต่ละการน่าด้วยดาสเปเชียลสุดเอาเนาะแต่ละดอกบ้านไม่ดาวเนี่ยเนาะลามาสุดานุมาลาเรียกอะไรมาลามาเรียกสุดเอาเนาะบีอ่ะไอ้เรื่องมาตั้งยากอ่ะไอ้การยิ่งดาสเปเชียลสุดเอาเนาะไอ้เรื่องดอกบ้านไม่ดาวเนี่ยเนาะลามาสุดานุมาลาเรียกอะไรมาลามาเรียกสุดเอาเนาะบีอ่ะไอ้เรื่องมาตั้งยากอ่ะไอ้การยิ่งดาสเปเชียลสุด
ဖျားလောကကြီးအတွက်ပွင့်တဲ့ဖျားဝါကြောရင်ကန္နာယသိတိခုဘသူလဲဟာအဲ့ဒီတော့ကသမေကန္နာယသိကခုငါဖျားဘောကွာဒါဆိုသူစီစိန်စိတ်မချလို့လာပြီးတော့တောင်းမင်းကြောင့်ဝင်မိတဲ့တရားဘသူလဲအဲ့ဒါကတော့ငန်းကြီးမဲမဲ အဲ့ဒါပါပဲဇာပေါင်းတော်ကြီးကိုလျှောက်ပြန်ဖြစ်ဘဝသန္တရာဆိုတာဒီတိုင်းပဲတဲ့အိကျမှာဆိုကြရောဟုတ်လားအဲအာလောဇတ်တော်ပေါင်းပြီးပြီဆိုတော့ဒီဆူတောင်းတဲ့နေကောင်းချုပ်ပဲပေါ့ကွာဣသောပြုယမြတ်ပုံညကြောင့်ဘဝထောထောနောင်အဟောဝေအလိုကြီးလောဘသောဒအမြတ် အဖြစ်ဒေါသသိနေဟာအချက်မချက်လည်းမုံအလုံးစုံသောကိလေသာအညစ်ဤအပြစ်တော်ဘယ်ဘဝမှာမှမဖြစ်ရပါလောဣသောပြုရမြတ်ပေါညရောင်ဘဝထိုးတို့ နောက်အဟောဝဲသကိုဒီတော်ရမိကအနာကင်းကွာကျမ်းမာစွာဖြင့်သုံးရသိခါပါဒနာကောင်းစွာအားထုတ်နိုင်ရပါလိုဤသောပြုရမြတ်ပေါညကြောင့် ဘဝထိုးထိုးနောက်အဟောဝဲငါကိုကြောက်သာသူတို့မှလည်းနဗျာကိုစိတ်ဒဇိစိတ်မြာဆင်းရဲဒုက္ခမဖြစ်ကြပါစေနဲ့ဣဒါမေပေါညံဘောရိညာနတ္တ ပစ္စယဘောတုဤကောင်းမှုသည်ဘောဓိဉာဏ်ဤအထောက်အပံ့ဖြစ်ပါစေတည်းဤကောင်းမှုကုသိုလ်ဖို့ကို32ပုံကျင်လီကောင်းသောနတ်လူပြမသတ္တဝါပေါင်းတို့အား အညီအမြဝေငှပါကောင်း၏ထိုတော်များစွာတတဝါတို့သည်ဤကောင်းမှုအဖို့ကိုကြားသိကြ၍အမြရ၍ဝမ်းသာကြသည်ချမ်းသာကြသည်ဖြစ်ပါစေသော အမြဲအမြဲအမြဲ
Yudha Mujya Bhagavala อาศัยในการกุศลมีอยู่เลยอาศัยในการสุราบาลติอกุศลอาศัยในการสุราเสมาเปียอยู่ในเด็กกันไอ้อาศัยในการที่อกุศลอาศัยในการเล่นสิเด็กกุศลอาศัยในการเล่นสิเนี่ยได้อกุศลหมู่เนี่ยอาจจะมีเรื่องลุ่มยูฮา ပါရှင်ပြဆရာလို့လေနေစဉ်နေရာတကာမှာရှိနေတာဘာပဲသာသာယုံနေကိုကြည်လိုက်လို့ရှိလို့ရှိတယ်ဒါအာစိနကံအကုသိုလ်နဲ့သူသက်မွေးကုသိုလ်အာစိနကံဆိုလို့ရှိရင်လည်းပဲနေတဲ့ဥပါပြပုံမှန်ဝမပြနေတဲ့တန်ခါဆွမ်းလောင်းနေဆိုတာလေးကစပြီးတော့ဟုတ်လားဒါအာစိနကံအဲ့ဒီအစမပြပြုနေတဲ့ကံမျိုးကိုအာစိနကံနဲ့အစမပြအာစိနကံရှိပင်ရှိတော်လည်းပဲ ဒီကနေ့ကာလလေးမှာသုံးတစ်ခုအကုသိုလ်ပေါ့သူကနှလုံးသွင်းဆိုတော့မသိမဲ့တဲ့နှလုံးသွင်းပါဠိလိုအယောနိသမနတိကာရတေကနေ့မှာအဲ့ဒီအာစိနကံကိုနှောက်ရက်တဲ့တရားအကုသိုလ်ဝင်လာခဲ့ရင်အဲ့ဒီပုဂ္ဂိုလ်ကအပဲလေးပါတပါးပါးကြာရောက်သွားတာမျိုးဟာရှိတပ်ပါဒလားရှိတပ်ပါလေရှိပါလေအာစိနကံအကုသိုလ်က အဲအာစိနကံကုသိုလ်ကလောကီကုသိုလ်ဆိုလို့ရှိရင်အကုသိုလ်တမျိုးမျိုးကသူ့ကိုဝင်ပြီးတော့နှောက်ရှက်နိုင်တယ်အာစိနကံကုသိုလ်ကလောကုတ္တရာကုသိုလ်ဖြစ်နေကြလို့ရှိရင်တော့ဘာမှနှောက်ရှက်လို့မရဘူးဥမာကောသလမင်းကြီးရဲ့မိဖုရားမန္လိကဆိုတာဒီကနေ့ နှလုံးသွင်းမှားလို့အဝိဇ္ဇရောက်အဝိဇ္ဇရောက်ဆိုတဲ့ဥစ္စာအမိတ္တချင်းဖေတ္တချင်းယန္တာတချင်းရာကျင်ကိုသင်းစင်းရပြုရတန်ခါခွဲခြင်းဆိုတဲ့အနန္တယကံကြီး၅ပါးဒါနိဒမိစ္ဆာဒိဋ္ဌိအဲ့ဒီအကုသိုလ်၆ပါးတပါးပါးကြောင့်သာအဝိဇ္ဇကိုရောက်ကြသို့တော့အဲ့ဒီအကုသိုလ်မှုကြီးလောက်စိတ်ထဲမှာအလွန်အလေးအနက် နှလုံးမသားမရာဒီကံဒီလေးကပ်ဖြစ်လိုက်လို့ရှိအဲ့ဒီအကုသိုလ်ကတစ်သက်လုံးပြုလာတဲ့လောကီကုသိုလ်တွေကိုဝင်တားပြီးတော့
Eri agudon awizi dwarariha. Shire malika ha sambyar. Shiva. Toto eri agudu di. Hala. Tadelon lulare agudu miu maho doja. Ho abeliva ma. Jamin zonon kaladu palu du neya boya. Dugo mapshisi nai. Malika ka bhyago te jinyure kodala minyye. Ama ayun madamya malika ka ketwara jibe binyashi bibya. Dodo tuha putu se meshide. Dodo pa mapshibu. Reshide miyadiya dangane nere malika awizhi bhajang dhwadale. Kudu asinne ka neze shiliye ne. Tika ni huelare agudu ka balelo sura. Kame du meisa sara ammu takhugu tuti nalongta mire. Kamedo me sasara amuga tuga tuye story tuye dupadiga toro ho di bhangi lo parida ko da akon long pyaung pyaung tin tin phwet pyaw ma ana bo kaung malika mibiya ga nan daw re ma tu chisano muwe tha de khwe ne ma da no nan daw re ma chisano muwe tha de tuye Vale pet, hala. Eri kaunine tu mara. Yichugane ma mada, kodala shimienga, yichuganga ane, kodala shimienga bawani biro chileto, ha, dumibia kwene huma popja. Era duido, kodala ga seiso biro, malika uje. Malika ga mini, dugo atimulevane, tuma mau. Eri akanguga makauna. Eri Akanego, when do I like that? When do I like an abogo? I being a jide luriga. Tell o ye me and that day, many may owe ye Wenjiba. Semegale, Yamajida, Jimmy, so being ye Wenjiba. Malika, you should a yogan and daughter. Malika, Boajid. Kaluri, Jimmy, came to Jida. Ha, Jimmy, you say my yin and money there to Aboabiora. Ha, Eraso Titini, Titini. And a cool vehicle, Duravago, so sweet of Pianfona, no? Colonel Jimmy, my baby, Mamiju, Malika, do a vehicle, Duravaso, so sweet of Pianfona, Dignity about my damn Yuri, Miaiva. Go and then in my do live, do go shop for. And a Malika got the day, the Osa, do you like them, do you like them, I shame my young, I so sweet, maybe, they get mad at all, nah. Era Beijing to Adriya, Bigani to Adriya, Malika, a wizing a year out there, a million telephone call, Vito Majila. Tabiba, Malika, Gushi, the last of Mashibu, Malika, good Dabra in the Yawni, down in our Seam, a wizis alumiao. Era Gavan song of Kanyade, a wizing a year, Mioma, Malika, the Gavan song of Maningayama, Canada Joke Nebiro. ดาวรินาကိုပြန်ရောက်သွားတယ်ဆိုတဲ့အထုပ်ပတ်တိရှိပါတယ်အဲ့ဒါကြောင့်ဒီမေကွန်ရဲ့အဖြေဟာဒါဆိုရင်လွန်လောက်တယ်လို့ထင်ပါတယ်နော်အဲ့ဒီလိုပေါ့လေနော့ကုတ္တရာကုသိုလ်မျိုးမဟုတ်ခဲ့ရင်နော်ကီကုသိုလ်မျိုးဆိုလို့ရှိရင်အဲ့ဒီအကုသိုလ်တစ်ခုခုဒီကြားဝင်ပြီးသူကဒစ်စတာဘင်သူကလောက်တတ်ပါတယ်ကြားထဲမှာဒစ်စတာဘင်ဖြစ်တဲ့အချိန်လေးဒီသွားရင်ဒီပုဂ္ဂိုလ်သွားရတယ် ไอ้ราบาเป้ตลอดหูมาจ่าတော့မရှိဘူးအဂရုကံမဟုတ်တော့ကြောင့်เนาะအလွန်လေးတဲ့ဟက်ဗီမဟုတ်တဲ့အတွက်ကြောင့်ကြာကြာမလျော်ပဲနဲ့ပြန်လွတ်ပါလေ Okay next question ရှင်ဘုရားလူတဦးတယောက်တည်းအောင်ပညာဖြင့်ပြုလုပ်၍ရမရတရားတော်နှင့်အညီသိလိုပါသည်ဘုရားတပည့်တော်မှာသမီးလေးအာ အောက်လမ်းဖြင့်ပြုလုပ်၍တရားပါသည်ဟုပြောလာကြသဖြင့်တပည့်တော်ပို၍ထိခိုက်ခံစားနေရပါသည်ဗျာ။သမီးလေးသည်နေ့စဉ်ဖျားရှိခိုးခြင်းပျက်ကြီးဆက်တုပ်မှရှစ်တုပ်ကိုအလိုရသည်ဖြင့်သွားရင်းလာရင်းလည်းအမြဲယူလို့ရှိပါသည်ဗျာ။သို့သောတစ်စုံမုန်းလာဖြင့်နေ့ကဗရင်းဂျူမာဖြင့်ပွယ်လွန်ခဲ့ပါသည်။တူးတယောက်ဤပျောကားဖြင့်တေအောင်ပြုလုပ်နိုင်မှာပြုလုပ်နိုင်မှာကတရားတော်နှင့်အညီရည်ကဲ့သို့ကာ
လူတို့တယောက်သေးအောင်ပညာဖြင့်ပြုလုပ်လို့ရသလား
ပညာဖြင့်လုပ်လို့ရပါတယ်ပညာဆိုတဲ့စလုံးဟာတကယ်တော့ဒီနေရာမှာကောက်ချစ်တဲ့အသည့်တစ်မျိုးကိုဒီနေရာမှာပညာလို့သုံးထားတာပါအမှန်တရားကိုသိတဲ့ပညာမျိုးကိုဒီနေရာမှာပညာလို့မဆိုရပါဘူးပညာလို့ဆိုတိုင်းအမှန်တရားကိုအရှိတရားကိုအမှန်ရှိတယ်သိတဲ့ပညာမျိုးကြီးမတက်ပါနဲ့အဲ့ဒါသတ္တဝါတွေကိုသတ်ဖို့ဤစနစ်တွေကိုသင်ကြားပို့ချတဲ့ပညာရေးဆိုတာရှိပါတယ်948ခုနှစ်ခုနှစ်ကဂျပန်ပြည်ဟီရိုရှိမားနဲ့နာဂါဆာကီမှာခြားသွားတဲ့ဘုံကြောင့်နော်လူတွေသိမ်းပေါင်းများစွာတပြင်းနဲ့တည်းပြည့်အနုမြေဘုံအဲ့ဒီအနုမြေဘုံကလောက်တဲ့ပုဂ္ဂိုလ်တွေဟာပစ္စည်းပွဲရတဲ့ပါမောက္ခ၄ယောက်ပါတယ်ပညာရှိတွေပေါ့ဗျာပညာရှိတွေပေါ့ပစ္စည်းပွဲမရတဲ့ပညာရှိအဲ့ဒီထဲမှာ၃ယောက်ပါတယ်လူပေါင်း9ယောက်ပေါင်းပြီးတော့လုတ်ကြတာအနုမြေဘုံရဲ့ history hydrogen ဘုံရဲ့ history ကိုအဲ့ဒါပြန်ပြီးတော့လေ့လာကြည့်ပါ professor တွေသူတို့လုတ်ကြပညာသည်လူသားတွေကိုသိစေနိုင်သလားဆိုရင်အဲ့ဒီလိုပညာမျိုးတွေဟာသူတစ်ပါးတည်းကိုသိစေနိုင်တာရှိပါတယ်ဒါခေတ်အလုံးရှိကြတဲ့ခေတ်တွေကပညာမျိုးတွေကိုပြန်ကြည့်ရင်အိန္ဒိယမှာဣရုဝေဒယဇုဝေဒပါမဝေဒအာထပနဝေဒဆိုတာရှိဣရုဝေဒကရေပူဇော်တဲ့နီးယဇုဝေဒကအဲဣရုဝေဒကရေပူဇော်တဲ့အခါမှာအဲအဲ့ဒီနတ်ဒီတရားပြမာတွေရဲ့ဂုံကျေးဇူးကိုဖော်ပြတာယဇုဝေဒကပူဇော်တဲ့နီးစနစ်တွေကိုဖော်ပြတာပါမဝေဒကပူဇော်တဲ့အခါမှာရွတ်ပတ်တဲ့မန္တမန္တရားတွေကိုဖော်ပြအာထပနာဝေဒဆိုတာကဒီနေ့ဗမာပြောပြောရပါတယ်အောက်လန်းပညာမျိုးစုံကိုအာထပနာဝေဒလို့ဆိုပြီးတော့ဝေဒ၄ပုံရှိပါအဲ့တော့သူတော်ကောင်းယသိတွေတကိုးရှိတဲ့သူတော်ကောင်းယသိတွေကအာထပနာဝေဒကလူတွေကိုတတ်တဲ့နှိမ့်ဆက်တဲ့နီးတွေပဲဆိုပြီးတော့အာထပနာဝေဒကိုသူတော်ကောင်းယသိတွေကဖြောက်ဖြက်ပြစ်ခဲ့အဲအာထပနာဝေဒကျမ်းကြီးဟာဒီနေ့အိန္ဒိယပြည်မှာပြတ်သွားတယ်သောသောအဲ့ဒီဝေဒကျမ်းတွေကဒသိတိဒေသကိုသင်ထားတဲ့ဤစနစ်တွေဟာမပြောက်သေးတဲ့အတွက်အဲ့ဓာတွေကပြန့်ပွားပြီးတော့လူလောကကြီးမှာဒီကနေ့ရှိနေကြ။အဲင်းနဲ့လုံမလားဈေးနဲ့လုံမလားမော်နဲ့လုံမလားဒါတွေကလုတ်တဲ့ဤတွေအများကြီးရှိပါတယ်။ဘုန်းကြီးတို့ဇဂိုင်းတောင်မှာအဘယရာမကျောင်းတိုက်ကဆရာတော်စကားဘုန်းကြီးတို့မကြသေးဘူးလွန်ခဲ့တဲ့3နှစ်လောက်ကပါပဲ။ဘုန်းကြီးတွေအလွန်ရင်းနှီးတဲ့အကြောင်းတစ်ကြောင်းပါညနေဆောင်နေလေးဝင်ပြီဆိုတာနဲ့တပြိုင်တည်းလေးကျောင်းကိုဘယ်ကပြစ်မှမသိဘူးဂဲရီတညလုံးပြစ်ကျင်းတဲ့လူကအရရှင်းမြင်တာတစစ်တန်းနဲ့ရှာရဲနဲ့ရှာဘုန်းကြီး၄500နဲ့လိုက်ရှာပြစ်တဲ့လူရှာမရဘူးဂဲရီကြီးလားဒါဘုန်းကြီးတို့တကယ်တွေ့တာအဲ့ဒါဘုန်းကြီးကလည်းကျောင်းပေါ်ကနေချိန်မောင်းတယ်အာဘုန်းကြီးရှင်းတာကနေတောက်ယူဦးစင်ကြီးဟာတခါတပြေးပြေးချင်းလဲလာပြီးဝေါင်းဆိုလဲသွားအဲ့ဒါကိုဘုန်းကြီးကစိတ်ဆိုးပြီးတော့ဓမ္မနဲ့ခုတ်လိုက်လို့ရှိရင်တောက်ယူကြီးကပြန်ထောင်သွားနော်ဒီလိုဟာတွေအဲ့ဒါဘုန်းကြီးအကရင်ကြီးအိတ်နေဂရင်ကြီးအောက်ကနေပြီးတော့တခါတည်းဆွဲပြီးတော့မလိုက်လို့ဟိုလကောင်းငယ်တက်သွားပြီးတော့မှအကောင်းငယ်ကြတော့မှအုပ်စုံပြန်ချအဲ့ဒီလိုဟာတွေဒါဘုန်းကြီးတို့စကိုင်းမှာဘုန်းကြီးတို့ရဲ့သုံးမြောက်ကကိုယ်တိုင်တွေးခဲ့တာဒါတွေရှိအဲ့တော့တို့ချုံလိုက်လို့ရှိရင်ဒီလိုအောက်လပညာလို့ခေါ်တဲ့အာထပနဝေဒရဲ့အကျဉ်းကျန်နေတဲ့လူတွေကိုနှိမ့်ဆက်လို့ရပါသလားဆိုလို့ရှိရင်ရပါတယ်လူသားမနေကိုမပြောပါနဲ့ဘုန်းကြီးတောင်အဲ့လိုခံရတာရှိပါတယ်ဒါဆိုရင်ရှင်းသွားခံရတာရှိပါဘယ်အချိန်မျိုးမှာဘယ်လိုခံရသလဲဆိုတော့ဒီဒေးကတော့တူတူလေးပြောလို့မယ်ဆိုလို့ရှိရင်ဟုတ်လားဒီသူတော်ကောင်းနီးနဲ့သူတော်ကောင်းစလုံးနဲ့ပြောမယ်ဆိုလို့ရှိရင်ကိုယ်ကမေတ္တာကိုယ်ကပြောသလိုပေါ့ဟုတ်လားမေတ္တာပြည့်တဲ့အချိန်မျိုးမှာအဲ့ဒါများများကြီးခံရတတ်ဒေါသထွက်တဲ့အချိန်မျိုးမှာများများကြီးခံရတတ်ပါလေတခြားအိဒါမစ္စယာဆိုတဲ့ကိလေသာတစ်မျိုးမျိုးဝင်ရောက်နှိမ့်ဆက်တဲ့အချိန်မျိုးမှာအဲ့ဒါများများကြီးခံရတတ်ပါလေအဲ့ဒါလောဘဖြစ်တဲ့အချိန်ဒေါသဖြစ်တဲ့အချိန်မောဟဖြစ်တဲ့အချိန်မျိုးကိုလောဘဒေါသမောဟကိုလူတွေကမပြောတော့ဘဲနဲ့
ပါပြောလဲဆိုတော့ကံနိုင်တယ်လို့သိချုံပြောတာအမှန်ကတော့ကိလေသာတောင်းကျမ်းတာအဲ့တော့ကံနိုင်ရင်ကံမြောက်ဘယ်လိုလုပ်မလဲဆိုတော့ဟိုနဇာတရားတော့ပြောတယ်ခေါမို့ထုတ်တာတဲ့ဇာတာအဲ့တော့ဒီမိကောင်းကတော့အဖြေကအဲ့လိုကောမွန်အနေနဲ့ဖြေရရင်အဲ့ဒီသဘောရှိပါတယ်နော်သူတော်ဘာတို့ ကိုယ်ဒီအလုတ်တက်တဲ့လောကီပညာမျိုးကရှိတတ်သလားရှိတတ်ပါတယ်နော်ညစွာဘုရားကိုရောမြတ်ကိုဒေဝတာလုတ်ကြံတာဘယ်နှခါလဲဝိဖော်ကတဲ့ everything နာလာကိရိစင်နဲ့သံမလို့ကြံတာတကြိမ်မောင်မြင်မှုဘာတော့သွားထိခဲ့တယ်တောင်မောင်ကကြောက်တုံးကြီးလှိမ့်ကြတယ်ကြောက်ကြောက်ချင်းထိပြီးတော့ကြောက်သားလေးစင်သွားတာကခြေမတော့ထိသေးတယ်မဟုတ်လားလူလူချင်းတရားလှုပ်ကြံတာကိုမပြောပါနဲ့ဘုရားရှင်ကိုပဲလင်အဲ့ဒီလိုလှုပ်ကြံတာမျိုးတွေဟာရှိသေးတယ်လောကဓာတ်တစ်ခုလုံးမှာကံအပြင်အထွတ်ထွတ်ရောက်နေတဲ့ဘုရားကိုလှုပ်ကြံသေးသလားလှုပ်ကြံတာ အဲ့ဒါလို့ဒီလောကကြံတဲ့အခါမှာမြတ်စွာဘုရားခံရတာဟာဘာကြောင့်ခံရသလဲအကုသို့ကြောင့်ခံရသလားဟာဘုရားကံနိုင်သလားပေါ့လေဒီလိုမေးမယ်ဆိုလို့ရှိရနော်အဲ့ဒါဖြေနှမျိုးဖြေရမှာပါတမျိုးကတော့ကံမနိုင်ဘူးကံဟာအထွတ်ထိပ်မှရှိတယ်သို့တော့တစ်ဖက်လူရဲ့လုံးလပျောကပြင်းထန်လွန်းရင်တဲ့ကံကောင်းသူလဲခံရတတ်တယ်နားလဲလား ကံကောင်းစေကမူတစ်ဖက်ကလူကနှိယောညပါနော်ဒါမိစ္ဆာဝါယာမဆိုတာရှိတယ်ဝရိယကုတုနှစ်မျိုးပြောရမယ်တမ္မာဝါယာမဆိုတာရှိသလိုမိစ္ဆာဝါယာမ right in there ပါဆိုတာရှိသလို wrong in there ပါဆိုတာရှိမိစ္ဆာဝါယာမသိပြင်းထန်လာပြီဆိုလို့ရှိရင်ကံကောင်းသူတို့လည်းခံရတတ်ပါတယ်ဆိုတာလေးရှိတယ်ရှင်မောကလံဂုရောကြီးပရိနိဗ္ဗာန်ဆန္ဒဘယ်လိုဆန္ဒ တကူသိကြီးတဲ့ကိုရောကြီးကွာနော်နန္ဒောပဏနာဆိုလဲသူပဲနေနေထားပဲဟိုအဲ့ဒီဒါဒရသိကိုကွယ်တဲ့နဂန်းဆိုလဲရှင်မောကလမဲနေနေထားပဲနော်အာတကူပြမှာကြီးညိုပဲဆိုလဲကောင်းကင်ပြန်ပြီးတော့တကူပြလိုက်လဲရှင်မောကလရှင်မောကလကတကူတွေပြတော့တကူမရှိဘဲနဲ့တကူရှိတဲ့အောင်ဆောင်းနဲ့ဒိဋ္ဌိတွေဘာပဲအဆက်ကွဲကုန်အဲ့တော့တိတိတွေကဒီကိုရောတကူသိသိပြရင် တို့စားကြမရှိဟဲ့လားတို့စအိုးကွဲတယ်ဆိုပြီးတော့တိတိတွေကဝိုင်းညိုးပြီးတော့နောက်ဆုံးရှင်မောကလကိုဝိုင်းရိုက်ကြတာပဲမဟုတ်လားရှင်မောကလအရင်ခံရတဲ့အချိန်ကြီးပဲချိန်လဲလို့ဆိုတော့လွန်ခဲ့တဲ့ဘဝတစ်ခုတုန်းကသူ့မိမရဲ့စကားကိုနားထောင်ပြီးတော့အမေရင်းနဲ့ဖေရင်းကိုသူ့ကိုယ်တိုင်ရိုက်ခဲ့ဘူးတယ်ဆိုတဲ့အကျိုးဆက်ကလေးကပြန်ပေါ်လာတဲ့အချိန်နဲ့ လူစိုးတွေဝိုင်းရတဲ့အချိန်အဲ့ဒီမှာနှစ်ခုကစုံမိသွားတယ်ဖရီကွင်စီကိုက်သွားတယ်ပေါ့ကွာအဲ့ဒါမျိုးတွေရှိပါတယ်ဆိုလို့ရှိရင်ငါတို့လိုပုံကိုယ်တွေမှာဘယ်မှာပြောဝယ်ရရှိရနည်းပေါ့အဲ့ဒါကြောင့်ပေးကြည့်စေတသုံးလဲရွတ်ပါနော်သုံးပေါင်းတရားတစ်ဆယ်လောက်လဲရွတ်ပါနော်အယောလောက်နေတော့သိစီမချဘူးတဲ့ဟုတ်လားဘာလို့လဲဆိုအကျင့်လို့ပါလေ နော်အကျင့်ကိုထုတ်တရားအောင်ရှင်းထားမယ်ဆိုလို့ရှိရင်အခြေခံရစရာအကြောင်းရှိပါဘူးရုပ်ပတ်တရဇေရဲ့ကိစ္စမှာအာမနာတံပုံမဲ့လင်းလင်းတင်းရင်တင်းပြီးပြောရရင်တို့ဒီကနေ့ဘုရားဘာသာတွေဟာဘုရားဟောတဲ့ပရိတ်ကိုရွတ်ကြတဲ့ကိစ္စမှာတိဘက်တီတရုတ်တီရဲ့မန္တန်မန္တရားဆန်ဆန်ဖြစ်ဖြစ်လာတယ်ပရိတ်ကြတာပရိတ်ကဘုရားဟောတဲ့သုတ်တံနော်မင်္ဂလာသုတ်ဟုတ်တယ်မလား သုတ်တံကိုသုတ်တံသဘောဆောင်ပြီးတော့နားလည်အောင်ကျင့်ရမယ်အစားဟိုအောင်အောင်ခံပြီးတော့ရွတ်တဲ့တိဘက်တီဟိုမဟာယာနရဲ့ရွတ်တဲ့မန္တန်မန္တရားမျိုးဆန်လာတော့ဘုရားဟောပိဋကရဲ့သုတ်တံရဲ့တန်ဖိုးဟာကြပါအန်ဒါစတန်ဒင်းမဖြစ်ကြနားလည်မှုနည်းသွားသိမယ်နားလည်မယ်ဆိုလို့ရှိရင်ဘုကောင်းတာအဲ့ဒါကြောင့် ရွတ်ပါတရဇေရဲ့နေရာမှာရှိဥစွာအလုံးကိုတိုက်တွန်းလိုပါတယ်။ပြီးမြင်နားလေအောင်ရှိဥစွာကြိုးစားပါဒီသုတ်တံ။ပြီးမြင်နားလေအောင်ကြိုးစားဥမာမေတ္တာသုံးဆိုလို့ရှိရင်ယောဓာထက်မေတ္တာပို့တာကပိုမကောင်းလား။
Dabawa, dah bermula, no? Abis dah dah wirahun, dah doa lu lu jangan jawab sih lu. Pudo meja pujin teh, jadi lu bawa doa lu. Yudi rane senji, yuda teh meja bawa naga bukau mana? Kerja bayar ho, doa ni ko mandang mandia dapwe, atau caje ma xiangje, bayar ho doa ni ko di nale angli la ni. Lelah bi malu mulai cintau ne singo jauh anglo ba, nale jin cintau jin ne dua biro yupalu si ye, dekai dekau si bale, dekai praise protection from dangers le dibe ko, dekai saumali melu, kerap jauh jumare, and next question. Sudi so shouta badi pia, tejen dia ku yin sayan lonsa jauh jumi badi, matu malu yin sayan dua, midi dia ku senyen nalo tu ya ba mi le pia. ยืนเดียวเจ้าเนาะชาวโลกเลยไม่อยากว่าเจ้าเลยเจ้าเนาะแต่ตีจริงว่าเจ้าเตะสุดเลยสิกดาฮะเบลล่าเลยท้าวอภิรมานีอยากนั่นเลยว่าล้มเองเนาะแต่เจ้าเช่นสุดเลยสิกดาฮะดอดาวอชิคันนะดอดาอาจารย์สาธิตุระบารุเยกุศิยาสิทธิ์เองก็นิสัยเชื่อสิเร ท่อตาอนุซากะมีมีเยสิฉันตาจิงโกนิสัพเพสิเลยท่อตาสุรากะจันซากอดาสุรากะอนุซาอันนี้ท่อตาเนี่ยกอดาโรกันนี่บีโรตัวโปรดิวส์บาลูดเลยสุดโตกะก็พิเศษเอาพิเศษเลยสวยเลยเนาะสวยเนี่ยบุษย์จีนี่เป็นลาเลสุดท่อตากันละเพราะฉะนั้นเจ้าเชื่อมากินวิบุสโลชีย์ โดดได้ตรงนี้นะครับเจ้าเชี่ยชีกันพี่เด็ดโดดได้กูกงเอาเมียอาเท่าท่านนี่ไหมสโลชีเป็ดดอมาพากูมามาเจ้าดอกูเอร่าก็ตัวอเมียนส่งอภิพิบะเอร่าเราไม่รู้ไหนบุสโลชีเนาะมาลุ่มเลยที่เจนเดียกูเย่เย่ยี่เย่เซมบุสโลชี อันนั้นก็กูทำเองเพราะว่าหลังจากกูกูเอาเสียชีวิตมีอาองลุกท่ากูทำเองหลังจากกูเอาเสียชีวิตมีนิลุชีเอริปโกกูฮะถ้าเจ้าเสียช่องชีกูต้องกังวลนี่ได้ไม่ใช่เด็กที่มาลงมาเกณฑ์สโลชีเอวิจิงเอเยมาที่จะบอลลุดอันนั้นเรียกกันยังอาบามาเกณฑ์สโลชีเอพับเล วิจิงเอเยมาที่จะบอลลุดเนาะดูใจเสบ้าเกณฑ์สโลชีอภิญญาเช่นเกณฑ์สโลชีพับเล่อเบลีบามาที่จะบอลลุดเอร่าสโลชีนั่นแหละดีบอกว่าเบลีบามาที่จะบอลลุดในเรื่องเดียวจ้าอาณาดีโนบัวกงยามาเป็นสูตรดีบอกว่าที่มาเจ้าเพ่พินัยนะน้าวจะคู่กันหรอที่มาเจ้าเดชเรื่องอุตสาห์ attachment body สุดท้ายก็เสียมิวสิมีมีจะขันนักกูบอกมาพิจิตรเลยตันยอเซมีมีจะสิว่าอุตสาหรีบอกมาพิจิตรเลยตันยอเซไอ้ตันยอเซนั่นมิวตันยอเซเปลี่ยนทางเนี่ยบอกกูมิวหาเลยตีรากูจับได้ตันยอเซเปลี่ยนเด็กบอกกูมิวที่มาพิจิตรตีรามาจับตันยอเซลงว่าเปลี่ยนเด็กบอกกูกับตุเลสุยยังหันดา เบรอมาตีจิงโอมาเจ้านายยศเนี่ยเปลี่ยนทางพิเศษเลยเนี่ยตีจิงมาเจ้าถ้ากับประตูเลสโอเย่ไม่ใช่ที่ที่ตีบีน้าบอกว่าไม่ชิบูกูตัวไม่ชิบูอากูตัวไม่ชิบูกันยังไม่ชิบูนั่นเป็นไม่ชิบูไอ้ลูกมาม่าไม่ชิบูโลยูซาได้เลยไม่ใช่ที่ที่ทำอะไรไปไม่ใช่ที่ที่เปลี่ยนทางน้อยดีบอกกูเรื่องแบบนี้แหละตีมาไม่เจ้า เออถ้ากูจะมีอะไรพิเศษไม่ล้อในปกุเรื่องตีรามาเจ้ากูกว่าตัวเราเก่าเก่าล้อในตัวเราเก่าในบาเบลเลยตีรามาเจ้ากูบอกเจ้าเดี๋ยวลูกเอรีนเนี่ยอยากจะเจ้าเออตีจริงกูมาเจ้าพูดยังเนาะเอรีนเนี่ยอยากเตะอยากพิเอาลูกเลยเอาไปอ่ะก้าวสู้ตัวเราเก่าพิเอาลูกเชื่อมาล้อยังไงไม่ต้องลูกไม่พิเอาลูก ดาราจุกจ้าวนะเกิดจากบัวสีชาเลยกุดมิวส์อะไรชิบาร์เอ้ก็นะบัวสีชาเลยกุดมิวส์เลยบิวตันนี่เราก็เจ้าเสียมลูกว่าเออนี่กงจูกลีบาบิอมเลยสโลชี
You must contemplate the death to be familiar with you. No? Pasolo dale marana no the deep yora. Ale. The yingo mapia dalaza, Saint Jen Dunda nere bogudi. The beauty of Avila. The rago yin sang ye doare. The yingo chala jen kendare. A dojo, a kazo, pigaro, da vebjibar. The ma chowde bogudi. The yingo mapia nalondo neva. Che vijin chowse go to overcome chitome. Another question. Gona yi shi ne do ba ba mino sikan gona yi ya me so. Hola. No. Tia chi kin du lo sin paw nu ya. Ha me go ni a nya yi ya a chin ya 9 nai chon no sia lo phaya le pin min so chao. A chin le ma shi lo de twet. Ti kan khun lo ja ba lo a ma ba le. Ke a long thi de ku san la ba ma chan mya da shi ja ba si. Yes, it's a good one.